WWE စီစဉ်လေးကိုမလွတ်တမ်းကြည့်ရှုနိုင်ဖို့ရွှေစင် YouTube Channel ကို Like and Subscribe လုပ်ထားဖို့မမေ့ကြပါနဲ့နော်ရှင်တို့ကိုကိုွယ်ပြီးမှကစားတာဟာနေပါတိုင်လုပ်ပြီးရောမအောင်တွေးပြက်နေတာဟမ်မေဟာဟာတွေးပြက်လို့မဟုတ်မင်းကမတ်ကြီးဆိုတဲ့နာမည်လိုက်အောင်လေဖဲရီမမေခိုးတယ်လို့ပြောတာရှင်းလားဖဲရီရှောက်တာပြောတယ်ဟေဖန်တန်စီအီတာနဲ့ခုံရှောက်ပြောတယ်ဟာနင်းလဲမျက်လုံးလုံးငါလဲမျက်လုံးလုံးနင်းလဲလက်နှစ်ဖက်ငါလဲလက်နှစ်ဖက်မြင်မပြောပေါက်ကြီးရှောက်ပြောနေရှောက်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 ဟေဟာမတ်ကြီးဘယ်စားမမြင်ဘူးလားရောမှာဖြစ်လားပါဆံမြင်ဘူးလေအမွေရလို့လာကစားတာမဟုတ်ဘူးပါဆံလို့ကျွန်တော်လာကစားတာရှိတယ်နော်အေးငါဆိုရကောင်းတယ်လေအဆံဘလောက်ပေါ်လဲဆိုရင်အိမ်မှာခေါင်းမထားဘူးအဆံမျိုးခေါင်းလို့ပြီးတော့ရှင်းလာပြီတော်သမ်းပါဗျာခမရပါသားခမရပါဆံကိုခေါင်းမယ်အေးမှုရခင်းပြီပဲအေးအဓိကဒီဝမ်းကိုရောမာဖဲမြောင်ရတယ်ဒါကညုံနေပြန်ပြီရေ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 ကွာလက်နာလက်နာတော့ချက်တော့ရောက်ကွာအေးခေါ်လေရေရေဘာလို့ရှင်းပြန်မှာငါရအခုငါတို့တောက်ထားတာလောရဲ့ divine ရဲ့အမီးရဲ့ဆိုတော့လေးချက်ကြအဲ့တော့တကြဖို့အရက်ထပ်ပြီအဲ့လိုလားရနော်စင်ဟာဘယ်ကွာအရက်ကိုအေးအေးဆေးဆေးတောက်စမ်းမှာအပြီးမှပေါင်းရှင်လည်းရတာတခါတော့ပြီတခါရှင်းတော့အလုပ်လေးရှင်စိတ်ပြဖဲ့ငါခွေစိတ်ရင်းဆိုရကောအရက်တောက်တာခံယူခြင်းနဲ့တောက်တာစင်ပြတ်ပါလဲမကြောက်ဘူးအရှင်ပြတ်ပါလဲမကြောက်ဘူးအေးစင်ရဲ့ခံရောက်ချက်ပြတ်ပါလဲကြောက်မရှင်းလားဟာအဲဟာမြင်လာလားကွာရက်တော့တော့ငါခံရချက်တွေကဲအဲ့ဒီခံရချက်ကရှင်းလားရှင်းလားဟာဇီရိုလေးကွာငါစပြီးတော့ရက်တော့တဲ့အချိန်နဲ့ဟောဒီဆိုင်ပါပဲတောက်နော်အရက်ကိုလည်းငါနာမည်ပြတ်အောင်မလုပ်ပြီးတော့ငါမူဗီမေးဝါမှာစိုးလို့ငါပတ်သက်ရင်ရှင်းလားအမူဗီမေးွားရင်မင်္ဂလာကြောင့်ပြီးပါရဲ့ခင်ဗျာဟုတ်တော့မင်္ဂလာကြောင့်ပြီးပါပြီးရဲ့တဲ့ကြည့်တာဗောစိတ်ရမိုးရင်မေ့ရင်လက်သီးပြင်းတယ်တွေးဆိုးတယ်အဲ့ဒါအာဟဲ့ငါဟုတ်စိတ်ရတွေးဆိုးတာဟုတ်တွေးကြည့်တာစိတ်ကြီးလည်းမတရားမလုပ်နဲ့စိတ်ကြီးရှင်းပါလေမတရားလာဘူးအဲ့ဒါဆိုလို့ရှိရင်စိတ်ရလက်သီးကကြည့်နေပါဘူးထားလိုက်ပါတော့ကွာအဲ့ဒါကြီးထားလိုက်ပါတော့အဲ့ဒါကြီးကိုနောက်မှပြောပြီးတော့အခုတို့ဒီလက်ကြံလေးကိုတို့နဲ့ဖြုတ်လိုက်ဖြုတ်ဖြုတ်လို့လို့ကွက်ကွက်အခုတော့နီးနေခေါ်လာရတာနီးခေါ်လာရေဦးကိုလက်မဆွဲပြီးခေါ်ရမတတ်ပဲရေချစ်တော့တယ်ဘယ်သွားတော့တော့ဩဆေးမှုသွားပင်ဘိုးဆေးမှုသွားပင်ဘိုးအဲ့တော့လက်သားလေးတော့မပြတ်ပြီတော့မလေရှင်းတော့လေတဆိတ်ရှိဒီသားတွေပဲအခုဒီသားတွေမဟုတ်သူ့ဖေသူ့ဖေသူ့ဖေအော်မနေ့ကအိမ်ကနှိုးမရဘူးလေအမလေးနှိုးမရတာညအေးခြေသလုံးပွင့်ကိုဆွဲတက်ပြီးနှိုးလိုက်ပေါ့အေးခြေသလုံးပွင့်တယ်မကောက်ဂျိုင်းဝင်းတက်တာတော့နှိုးမရအဲ့ဆိုရင်လေခြေမချားတော့စက်ကုန်ညပြီးတော့မီးရှို့လိုက်အဲ့လိုနှိုးလိုက်ပေါ့အဲ့ဒါလည်းမရဘူးအဲ့တော့မရအောင်ဆိုတော့ငါတို့မပြတ်တတ်တော့လေကျချင်တဲ့အိမ်ကအော်မနေ့မိုးလေးနဲ့အိမ်ကအခုချိန်ကြီးနှိုးလို့ကိုမရဘူးကျမလည်းရေတုံကတည်းကပြောကိုစေးမှုသွားပြီးတော့ကဲနောက်မှပါအေးစေးပြောမယ်။ဒီမောင်။အောက်မက်တီ။ရောက်ချင်တော့မရတာကစေးမှုသွားပြန်။အဲ့ပါတော့။ဒီကျောင်းကဇင်းတူပဲ။ကျွာလည်းကိုရှောက်ပြောလိုက်ဦးမယ်။
။ဘုရားရက်လုံးနဲ့မဲကြော်တွေပြန်ချပါ။ဘုရားဘာရက်လဲဆိုတော့တေချခွဲမှောက်လို့ပေါ့။တော်တော်များများใช่หรอกเฮ้ยพูดสิแล้วลาบ้องกว่าเป็นก็บาเยดิล่ะช่างฮะเปลี่ยนล่ะเดี๋ยวงัดบาเยดิล่ะช่างฮะอะกูชื่อต้องจะต้อไปเลยเปียฮะพูดสิอ่ะเราโหตรงอ่ะไอ้เป๋งโตดตากว่าอะกูไอ้พ้องเสิกป้องตัวบีป้องตัวนี่แหละกูจะไปหรอกกูว่ะบาเลยมาดีไปโหไปเอามาล่ะมาหัวเสิกป้องตัวมาหรอအော်ဘယ်လိုလဲတော့တော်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 မရတော့ကွာငါဟိုဘက်ဆိုင်ကြောက်တော့မယ်ဒီဘယ်လိုလဲတော်တော်အမြဲတော့အဲ့ဟိုဘက်ဆိုင်ပြန်ပြီးပေါက်ွားမယ်အော်ဘယ်လိုလဲချက်ဘယ်လိုလဲတော်စားလားဘယ်တော့ဒီဘက်တစ်ချက်လေကိုချင်းငါချက်နဲ့ပြေးတာအားကြောင့်သုံးချက်ပြန်လာအေးเบ้ยเจ้าตัวนั้นจ้ะงาติเลยงาจิดันไปดาหมอบูดิเปิ้งง23จะเปลี่ยนมาดิเปิ้งอ้ากูจิไปดางาจิดันมาเปียอ้าเฮ้ยอ่ะทําไมอัดโดนไม่เล่นเนี่ยวะเบ้ยงา25จิดันไปดากว่าดิกองเราติดิฮอดล่ะฮอดดิฮอดดิฮอดดิงาจิดันไปดาบ่าเฮ้ยอ่ะ23จะเปลี่ยนเอ้ยๆงาจิดันเหรออ่ะเนี่ยโพชิเมนามันโพชิก็เนี่ยพ้นญิซุบิยอเปียงเส้นเลยมิกลิงกิจิจะบิยอเย็ดตอดละเองหาจัดน่ะไปได้เลยตัวนั้นมาเนี่ยเอ้อเหรอฮะคุณน่ะหาชิโหตัวเนี่ยงาโหสั่นเนี่ยดิครับใช่ชิฮะสั่นเยอะหมดป่ะวะดังแม้หาชิมามาเตียหลุดออกมาฉิไม่ได้สายอูเนี่ยแม้เสียอูเนี่ยเสียอูเนี่ยทีนี้ก็ดิเอ้ยอ่ะมาไม่เจอน่ะพูดสุรุยังว่าตามเนี่ยตามโหดเนี่ยไปเนี่ยเสียหลุดตาบ่เผียวซ้อมมาไล่ดาวอังเกจ่าบาเดอบยอตกวินะนะจาวนะโหจ๊ะแกก่อนเนี่ยโหจม้าเนี่ยไปไปกล้วยมาไปแต่กูเสียเอ้กล้วยอยู่บ่ท่าตาอยู่ตัวอ๋อดีจริงจ๊ะค่ะไปเอามาสิโมเลยมุโจไอ้มันชื่อดาบ่อือตรอไอ้น้าละเนี่ยยังผิดตาดิใส่ท่าละกะไล่แกบ่เสียเอ้ลาๆๆเสียบ่เสียเอาอยู่จั่วบ่โอ๊ดาชิโอ๊ดาชิเกไอ้นี่แหละชิงอ่ะแหละถ่าบ่าเหรอชิงฉี่จ้วยให้เปียจม้าซี้บ่ว่าถ่าไปเนี่ยเอาเหมโกดาชิเนี่ยแหละจ้ะชาวตื้นๆอ่ะเปลี่ยนไปแล้วซื้อไปอ่ะมาจอกมาจอกบ่าวเสียเอ้ไม่จอกบ่าวกูเนี่ยน่ะบาดิซ้ําไปบ่าเนี่ยจอกมะเนี่ยบ่าให้ช่วยถ่ากูเนี่ยเนี่ยเนี่ยว่าโหตูซ้าขึ้นน่ะซุโลอ้นุข้าวซวยน้อหูงะตะดอกปองนี่จ้วยท่าเลยเสียดาซูน้อเตจาบาขะเหมี่ยวจาตี้เด็ดพี่รออ้นุจะเปียสีกูตะชีซอมี่กูตะชีกูตะชีชะแม่กูตะชีซออะมะเลซะซูจาชะเอาดอกซะลิซาจีนะซูจาแต่ตะบ่าวนี่ซ้ายเลยสรุปจะมากระตะไลบ่าวนี่ฉะจุยาเลยกุตุชิยะอะตะบ่าวนี่จะมาฉะไม่จุยาชิดาเลยเดี๋ยวจะมาบ่าวนี่ซะมีตะบ่าวมาแล้วกุตุชิกุตุชิจะมาเรียนตัวยันละกุตุชิแม่แม่ตาเสียแล้วเอาไปเนี่ยแม่แม่เสียไปตาตาเสียกราบีกุตุชิกุตุชิเนี่ยก็ลืมเลยแหละแม่ฮะตาพี่ซ้ำไม่ได้เลยเนี่ยเนี่ยพี่รู้ตาตาด้วยมันเสียเอาชูซ่าอ่ะกูกูจะชูซ่าเลยแม่แต่เสียเอาคอมพิวเตอร์มาแล้วเนี่ยเอาดิเสียเอาคอมพิวเตอร์มาแล้วเอาดิแล้วมันว่าอะไรกันตาคุณได้ยินได้ไหมคุณได้ยินอะไร
ကသားလေးဆရာကတို့တော့မလာတော့တယ်။ရှင်ကျော်ကျမကတို့တော့မဆရာအောင်တယ်လို့မရှိဘူးဆို။ကိုကျမသားလေး၊ကျမသားလေးဆရာကျော်သားလေးဆရာကတို့တော့မလာတော့တယ်။ကိုတက်ရှိ၊ကိုတက်ရှိ။ရှင်ကျမပြောချင်တာကတော့ကိုတက်ရှိလေ။အဖေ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 အမလေးရဟိုဒီသားလေးသမီးတို့လူတစ်လုံးသူတစ်လုံးဖြစ်အောင်လို့ကြားတကောင်လို့ရှာကြွေးခဲ့တဲ့အဖေရတထောင်လို့တကာပေးခဲ့တဲ့အဖေဟိုဒီသားလေးသမီးဟိုဒီမယားတွေစားဖို့တော့ရှာကြွေးခဲ့တဲ့အဖေအမလေးအခုတော့လေရက်စက်ယုံမာတဲ့ပုံနဲ့ယုံရဲကြောင့်ဘဝကျူမြေခါလို့သွေးဆွရပြီပါဖေရဲ့အမလေးဒီမှာပြန်လေအဖေတားမှာတော့လေပြေလို့ပြင်မဖြေတာဘူးဖေရဲ့သွေးလို့လာယူသွေးလို့တိုက်မင်းလိုက်မင်းလိုက်ခဏလေးနေပေါ့ဗျာငိုလို့ကောင်းတယ်ခဏလေးကအဲ့ဒီငိုကြီးကိုမကြိုက်ဘူးတဲ့ဟိုအကလုံးကစိတ်ညစ်နေရတာနော်ဟိုမြူးကြွကြတယ်လုပ်ပြပါလေမြူးကြွကြတယ်ဟိုမင်းလေမမင်းသားကြီးကဟိုငိုချင်းငိုတာပေါ့အားမရသေးလို့လို့ဟိုခဏတိတ်ခံပြီးတော့အားပြပါအောင်လို့ပြိတိတ်ကြီးတောင်းမှလည်းခေမရတော့ဘူးမရတော့ဘူးမအကလုံးကစိတ်ညစ်ပြီးတော့ပြန်မယ်ပဲလုပ်မကြတယ်အဲ့တော့လုပ်တယ်ကွာမြူးကြွကြတယ်မြူးကြွတယ်မဟုတ်ဘူးလေခါလေးထုံးနဲ့ပေးလိုက်လေ။ဟောအေးလက်လက်ချက်တော့ပါ။မင်းကြီးလေးပြန်ကုန်မယ်နော်။မဟုတ်ဘူးလေယူပြီးတိခမင်းနားထောင်ပေးကြပါဦးခင်ဗျာ။တိခမင်းနားထောင်ပေးကြပါဦးခင်ဗျာ不是了我呀哦哎妈妈是来对昂下比地口那个不地妈来背的嘞你妈不别送你都不要了啊爸他被送你的送了什么给他送哦送了什么背了背了背了鬼啊哎原来有人叫苦力有多下来我不要爸妈来啊背啊阿妈来啊背闹家路啊面干垃圾啊အမလေးစောဤတရားမှာနာရာရှိနဲ့ဒုက္ခပေးနေတာကြာပြီ။ तू စောစောသေးငါစောစောသေးငိုလို့ရတာပေါ့။အမလေးနောက်ကြမှာသေတော့နောက်ကြမှာငိုရတော့မယ်။ဟဲ့ငါဖ။ရရရရရတယ်နော်။ငါပေးသေးပြီတဲ့။ဟောဒီကလေးလေးကိုမုံဖိုးပေးပြီးငိုစရာမလိုတော့ဘူး။အိမ်မှာအားရပါရတရားဝင်ပြန်ငိုလို့ရပြီ။ဟုတ်လောင်းချောင်းစရာကြီးပြန်တော့ငိုရလေ။ဟိုလာပြီးတော့မြို့ကနေလမ်းငိုတယ်မင်းသမီးလေး။အေးဟာမျိုးတွတိတူတာပြောပြီးတော့အဖေလောင်းနာမှာငိုလို့ရပြီ။ဟာအမေအိမ်ပြန်ငိုမယ်။အိမ်ပြန်ငိုမယ်။အော်သွားကြတော့သွား။အိမ်ပေါ့တိုင်းပေါ့ဖက်အိမ်ပေါ့တိုင်းပေါ့哎呀你看我今天是弄到哪里起码没有外貌不过他听到了哎呀我来鬼呀别说话一句啊哎呀你没弄你来给那别说你来给没别说那个包来你弄我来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 我ဒီမှာအဖေဆုံးပြီဆိုတော့အမေရပြီလေအမေဒီတော့ဖဲဝါရောအပြည့်မကောက်တက်ဝက်စီကောက်ဟုတ်ပြီအဲဒါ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 ဒ
ไปโกรธไปโกรธไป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 ไปโก
ုံးမဟုတ်ကွာငါတို့ပတ်ဆက်ပြန်ရတော့ပြီကွာဟုတ်တယ်နေပါဦးဗျာကျွန်တော်ပြန်ဆက်ပါမယ်ဗျာကိုကကျွန်တော်ဖိနာရေးမလို့တောင်းမှာလေဗျာဘာမှမဖြစ်ပါနဲ့တို့ကနော်တော့ကိုမကြီးတောင်းအောင်ဗျာအဲ့မကြီးနာရေးမလို့လူမွေးရရှော်ပေးလိုက်မယ်နော်ငါကမင်းငါလည်းတွေးမယ်ရောကြိုက်တဲ့ချင်းတွေးလို့ရတယ်မကြီးတွေးမယ်ရုံမြင်အောင်မင်းနေလားဟမ်ကာဘာလဲကောင်းကောင်းကောင်းဟဲ့ညာကြီးဘယ်နာမည်လားညာကြီးဒီလားမညာတော်တော်နဲနဲကောင်းပဲငါရက်တော့တဲ့နေရာကိုလာမခွာဘူးလို့မင်းတို့ဘယ်တစ်ခါပြောရမလဲမခွာမခွာလို့မဖြစ်ဘူးကိုကြီးဘာဖြစ်လို့လဲအင်မပြေဆုံးပါရှာဟာပြေဆုံးပြီဟုတ်လားဟာဒုက္ခပါပဲကွာဟဲ့ဟွေးမင်းရက်လင်္ကာတော့ယူပြီးတော့အင်းကိုနိုင်လာခဲ့哦我到外到外地呢对呢没配合那边拿一些呢这把龙龙骨一些挖带呗拿一打哎加油喽拉拉拉拉拉哦哎谁都阿都过配合呢这都听着嗯拿一呗皮皮拿一呗皮皮切一切的路供着的对古代些阿都过不如新鲜他来没不少ကျမတို့ရဲ့မိသားစုအကြောင်းဥက္ခရာကြီးလည်းသိတဲ့တိုင်းပဲအဆင်ပြေသလိုတော့ကြည်စင်စရာမဟုတ်ဥက္ခရာကြီးရဲ့ကိုတရှင်ကိုတရှင်သူများတာရင်နိုင်ဆိုရှင်အမဝင်ပြီးစရာလောက်တာလေအခုတော့ရှင်နိုင်ကြတာဘယ်သူမှစရာလောက်မလို့မရှိတော့ဘူးမရဘူးဗျာသွားတယ်သူအဖေကိုဒုက္ခရောက်အောင်ပြောမနေပါနဲ့တော့အမေပြောလေ तू ကကြားမပေါ်မဟုတ်လားနော်ခေါင်းရှက်ပါနဲ့အမေအဖေပါပဲအေးစေးသွားပါစေဟုတ်ပြီတော့ပဲဟုတ်ပြီတော့ပြီတော့ပြီဒီအရေးကြီးစမာတော့တွေးပြီဟမ်ပူဆွေးတော့ကပြားပါလားရောက်မနေပါနဲ့အမေတော့လည်းရှိတာပဲနော်ငယ်ညီကြီးရဲ့ပါလားဗျာအမို့သူ့ကိုပြောတာနော်ဥက္ကရာကြီးရဲ့လို့အဲ့တော့ဘာမှပူမနေပါနဲ့ရွာတွေကလူတွေကိုပြို့ဟိလို့ခေါ်မယ်ပြို့ဟိလို့ခေါ်မယ်သားကိုရင်စီစမတီအရေးကြီးစမေးမှာဘူးတဲ့နော်အမလေးပြီးတော့လေအဖေရဲ့အတူပါမှာတက်ဆက်ငါကြမလို့ကျုပ်ကိုယ်တိုင်းစုံမဲငုံမဲပြောမဲခံမဲမေဟုတ်တယ်ဟုတ်တယ်မေဟုတ်တယ်မေအဲ့ဒါဆိုရင်တက်ဆက်ငါကြမလို့တော့ဘူးအဲ့ဒီတောင်ဝင်ကိုမင်းသားကြီးကိုပေးတာဒါပဲအမလေးမင်းသားကြီးဆိုတော့လေစုံကိုပြောအစုံရတာရမယ်အကုန်လုံးအဲ့ခံမဲမေရဲ့နော်ဟောယူအူးကြောင့်ဆရာတော်ပြန်လုံတော်မူတော့အေးရင်ကျူးလာတဲ့တာစီရမယ်ကျုံမေကောင်းရကောင်းရပြဟုတ်တယ်ဟုတ်တယ်အဲဆိုလို့ရှိရင်အကိုကြီးရအဲ့လိုအောင်ရဆိုလို့ရှိရင်ဓာတ်ဆက်ခါကြမလို့ပြီးတော့ဟိုတာရင်တာရင်လူကြီးရလည်းဖိတ်ဆရာမလို့ခေါ်ဆရာမလို့အဲ့ဒီတည်းသားတို့ရေဘကာလူတွေဖွဲ့ရအခုံတော်ပဲယူရကောင်းကြီးဟာကောင်းတော်ပဲယူရဟဲ့ဆင်ကြီးဖြစ်ပါမလားဒါနာရေးလေတာရင်တာရင်အတင်းရတော့ခေါ်ရမှာပေါ့လုတ်ဆရာလုတ်ပြအများကြီးအမလေးဘလောက်ပဲများများပါဗျာကျုပ်တို့ရေဘကာလူတွေဖွဲ့ကိုလေအရက်တော်ဝအောင်တိုက်လိုက်သူ့အရှိန်တဲ့သူအကုန်ပြီးသွားလိမ့်မယ်နော်ဟာမင်းရတော့လေမူးမူးယူတာလို့ဒုက္ခရောက်ကုန်တော့မယ်ဟာဟုတ်ကဲ့လေဟမ်အဲအဲ့လိုမူးမူးယူဆိုပြီးတော့အရသမားကိုမဆွဆွဲနဲ့ရသော်ဖေကခေါ်ထားပြီလားအခုလုံးကယူနေကြီးပဲတို့ကျတော့အရသမားကြီးကမှထူးပြီးတော့ယူလို့မပြောနဲ့မကြိုက်ဘူးဟုတ်ပါဘူးဘာကြီးကဲကဲတားပါတော့ကဲမင်းမင်းဓာတ်ဆက်ငှားငှားမှငှားငှားနော်ငါတို့လူကြီးတွေခေါ်ခေါ်မခေါ်ခေါ်အရေးကြီးတာကဲမင်းအတုပါဘုပနည်းထားမှာနော်၃ရက်လား9ရက်လားဟမ်အာနောက်ပြီးတော့ဘာကြည့်ပါလဲတုံးတန်တိုင်းမုံရပဲလားဟမ်နောက်ပြီးတော့ဘုံကြီးကိုဆုံးကံမလားမုံကြီးကဆုံးကံမလားပြောဟုတ်ဟမ်အဲ့ဒါကြီးကလည်းကျမတို့တော့မပြောတတ်ပါဘူးဥက္ခရာကြီးရဲ့အဲ့ဒါလေးကဒီနေ့ကကိုတက်ရှင်ပဲစီစဉ်တာဩမွေရော်ရော်အားဒီအဖေပဲတတ်ညာပဲဘာမှမပူနဲ့အဖေဒီမှာ
我们打你的戏了呗，打你阿龙帮着，要来嘛不，帮忙不顾管的没有。好嘅，啊这个咯，哦阿飞那也给啥哦，哦这段时间没，哎对，啊那阿飞那也有，得拉弟弟他们，好啦，好的，阿拉嘛陪我呀，伢的阿狗呢嘛，阿杜巴是一只嘛，啊好的好的，哎哥，阿杜巴得拉啥人不，阿妈还冲在西路两过，没过阿妈好家哩，我冲在你外路你外那边，喏，狗陪阿杜巴不能拉他他不，我过来阿杜巴家那样的菜吃来，好的好的，走路又阿乌叫捧你边的老母了，得拉老母了，得拉老母了，哎呀，得拉我没得拉我没。捧一面哩，哎呀，表捧一面哩，那路哩，没偷咱们西来嘛，表那瓜。屋里个，阿里哎，偷来偷来哩，没太太比少表哩家嘞，给这老马骗哩，我吃嘛表啦。哎呀，你老板来，你就你，我这一下又这表白，你看，走路也没俺溜的快了，俺高楼梯子没了呀。好的，我们都把我们那里搞的瓜，加油拍呀们！我们这拉台上不太好差的呀。哎，你家吧，我们来，这个大连的我们都来嘛了。啊，就来捧我买醉的，哎呀！下面的就来说阿妹。家呢不动，学这边眼看呢，十来岁的娃，今年南平，今年南平，李九爱郎，李九爱郎，李伢个苏友，李伢个苏友，问问伢人出路，问问伢人出路，刘老板在上哪下家？刘老板在上哪下家？家呢不动，家呢不动，给弟弟看，小妈妈宝贝，他说他们有一个手机呢。家里白头，现在被人看见，家里人在挖，地里那边，邻居们拉，邻家的小朋友，不问哪来出路，路路边在上哪下家，家里白头。给找来，给着，听下我，他说他有六只客，别人家老先想把新房子租完没呢？给今年给少点的，自己整个没。我们搞的了，我们了，应该咱们点家了。嗯，这米粒粒真是我们的弟弟嘛，你给我啥点给你的？我哪能办呢？姑娃那把那路过路啊，没往后边，不要，不是没事也可以哟。姑路口为啥点米啊？喽，别伢他那去比姑多伢不？哎，这米啊，皮呢多啊，这米啊，皮呢硬硬的啊，可以有啥点米啊？喽，伢娃那把那的，这开了这米，别伢他那说了。漂亮的单元，连啊，吃漂亮的单元，古北来的路对面，吃漂亮的单元连多少嘞？过去嘛嘞，连没有多少个对面。红子，红子，年一万了，哪里？啊，我今天我在那老外，我比上万路，我们那天还多把枪，我们路应该蒙得着了，对吧？阿罗嘞，你别天天加班呀！你那么大岁数了，吃住，阿罗来生么刚撇阿娃嘞？阿罗嘞，昂先出天呀，你别送哪说了，你别话，别表来阿爸们嘞喏。他让我干么啊？对付阿干，这一千块的路撇烂没说了，把那路尼玛不好。嗯，另外的要撇撇没，阿公路谁在天天研究的多，阿都屋里里啥话的瓜？今朝来老是对于现在路上好保护呀。没呀，今朝他不约不便多干两个呀，是不？
ကျွန်တော်စိတ်ကိုကျွန်တော်ထိနေရတာပေါ့ဗျာ။ဒီเจ้าမောင်စัจจะနိုင်မှာမလားရဲ့။မထင်တော့ပါဘူးဗျာ။ဖိနေရမှာဖိကိုစားမင်းနဲ့တူတူရုံးရတာမှာပေါ့။အဲ့တော့ဒီလေစိတ်တယ်မကြပါနဲ့ငါတို့ရဲ့။လူတယောက်ကကြာမှာဆိုတာမင်းရတာမှာမဟုတ်ဘူး။အမေတိုင်းလည်းစိုးနေတယ်ပေါ့ကွာ။ကုလိုဟာပြီးတာကျေးဇူးများတယ်မှာရဲ့။ဟုတ်ကျွန်တော်ခွင့်ပြုပါဦးနော်။အေးဦးတို့လည်းလာပြောင်းကြိုးစားပြီးလာ
我这样被人家总给的，你知道吗？我这样找我，我把人家他老给人家送给你，谁给我上来叫我？他说还没找妈妈呢，他屋里怎么找妈妈呢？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 来来来来，老王不是去找我了，老王去找我。
เจมาลูเลยเปียโอ้ถ้ารู้ตัวแม้สิเซียวเปียเนาะมิรุนาเลยนาทาตอเลยตาบ่เอาล่ะเนาะเราได้เจอเลยสิอ่ะแม้เลยเนี่ยกว่าอ้าวชาอีมาตั้วละมาแม้เอาเลยนาเลยกว่าแม้เอาเลยนาละเจอเย็นนามาซูโลกว่าอะกูมิรุตอละบ่รู้สิเองแม้เนาะเออมิรุงารู้ตัวแม้สิเซียวงาเจเปียไม่ได้ครับแต่ว่าดิ เชยเบียวยี่นับวันนี้เนี่ยชาทายนับวันนี้นับวันนี้ก็โอ้เอเดรียวจูโม่เอ็กไฮบ่นับวันนี้ก็อากูมวยกูซีเซ็คเอาไข่นับวันนี้ก็บิซีเดกูเปลี่ยนเลยเต็งซีปูสังยี่เข้าไปเนาะเข้าไปเอ้ยเธอยี่จีด่ากันเราเอ้ยลูกเราเรื่องเนี่ยเชียวเชียงเปลี่ยนตัวเรา เขาดิเจ้ากูมาเบียร์พ่ออยู่เลยเอ้ยเอ้ยเด็กก้าวเลยเอ้ยเราพ่อสิไม่ได้มาชี้เลยเจ้าดิอารมณ์ดีเนี่ยสาบีเราไม่รู้เรื่องอะไรเอาเลยใช่หรอใช่มาคุยสิอย่าดูมาจะมวยยังเอ้ยเขาบิเอ้ยนั่นแหละยี่เจ้ากูไม่รู้เลยยี่เจ้าโอ้เป็นวัยวะอากูน่ะเพย์ใหญ่เอ้ยไอ้เกาดีกูตู้เพย์เร็วเพย์มีเยอะ ทำไมอ่ะจิ๋วเอาอย่างเอาแล้วกูช่วยแล้วกูอ่ะกูวิ่งไม่ได้อยู่ไม่ได้ไอ้ไม่ได้ยังพี่รู้ยังรู้ไอ้ตัวใส่นั่นน่ะใส่ดิไอ้เราไม่รู้ว่าท่านเราไปเจอดูใส่เขาเอ็มยังต้องยิ่งต้องยิ่งเป็นอะไรเนี่ยมองเงี้ยนักกุลชิมีสูงกุลอีทัวร์จะร้องมวยนะเฮียจ้าละมาดิน้าอุ่นยิ่งนี่ละเบ้น้าอุ่นยิ่งนี่ละเบ้ดูเลยไหมดูน้าเราดูเขาเลยเอ้ยไอ้เขาเลยอ่ะเขาเลยไอ้ยังพูด ใช่เหรอเออเออโยมรู้เหรอเอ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 อ
งยุ้ยเงยุ้ยเดียตูดักว่ามาหลอกพะยอชิพะยอจุนโนมิ้วยิยามาเราป้ามาเมียได้ข้าซะเลยสิจอมมาไอ้หลอดเนี่ยชิลูกว่าโหอะเราชิซูรอแต่แจ่ต้องไม่ยาบ่อูเปียนะแจ่ไปบ่ะนะแจ่ไปมานะแจ่แจ่แจ่พี่หรอกว่าพี่หรอกว่าตะแกไปมาเนาะนะแจ่เนาะนะแจ่เอ้ยอะสุดิชิงงาตะชิ้นซูรอมาหอบีนำมาไล่ถอกไปเนาะนะแจ่ซูรอเนาะซูเปียถอกเลยเปียซ่ามั้ยเนาะซ่าซ่าเลยงายุยงายุยอ่ะพะยามาละบาเพียเสียทะคินเจซูชินอะปาจนเราမျိုးเมจุนจีมาพี่เสียอะปาขาซาเลยชิจอมมาพะยาพะยาก้าวละเบบี้งาวเวนก้าวละงาวเวนอัมมะลีงาเลพาคะเมรอพะยาเลบาลูลูเนอัมมะลีเนาะปริณิพันธ์อ๋อปริณิพันธ์เมยเนาะเอนายวาซันกันโนกุมทวาราซูยินภิ่นคนเนี่ยปี้หลูมาเนาะยัดตองเลยတော့เมยเมยจ้าล่ะมามาเออาจารย์หมูพาคะเมรอพะยาล้วนสุตันดาเนี่ยอนิเนตริยาจင်းญาติโซเนกုံปุ่ยเลยทะชินเลบุงเนซูยินเนพะยาจ้าล่ะพะยาเอพะยาเจนโนမျိုးเสียตะมาเยอะชิมาภิ่นอเสียอปาขาซะเลยชิပါဗျာခါသားလေးရှိတော့ပါဗျာကျွန်တော်ဟောရှာရှိတာကွာမိချောင်းသားလည်းငါဆူအောင်မလားစရမယ်ဖီဖီကမဲတော့ဖီယာဖီဖီကမဲတော့ဖီယာကွယ်လုံးငါလေးအနှိမ့်စားသွားကွယ်လုံးငါလေးအနှိမ့်စားသွားအများကလည်းပျော်ကြသည်တော်များတော်လည်းပျော်ကြသည်မိခင်ကြီးကတော့ကပွားမိခင်ကြီးကတော့ကပွားအားရလေအနှမ်းကြီးနဲ့ကွာဒီမှာဖက်ချုံနေကြတယ်ကွာစိတ်ပြေတယ်ဟမ်းမှာဆိုမင်းတို့ပါအဲ့တော့တော့တူတော့တူတော့ကိုတော့ကိုလို့လေဘာမင်းကစောက်ရဲပါဦးမစိုက်ပြည့်ဘူးဘာလို့မပြူကြတော့ငါစိုက်ပြည့်မှာငါဟိုလေမင်းကကြည်တယ်တော့ချက်လေကိုဘာမှမူလေကိုကိုယူတာရှာယူကားရှာကားပဲမဲတော့ဗျာကဲလောက်ပါနမ်းပွက်ကြရဲ့ဘာလို့ကနမ်းပွက်ကြလဲဟာမင်းရလေဟဲလေကိုရလို့ရှိနေနမ်းလိုက်ပြီးပွက်လိုက်နမ်းလိုက်ပွက်လိုက်နေမင်းရလို့ဒီလောက်နေတာမင်းပွက်တာကြာတာလေခါခါတော့ကြာတယ်အကုန်လုံးလေကိုပြတော့ကွာဖြစ်နေကွာမင်းရလေအတိုင်းမဲ့ဖဲဝါမှာအကောင့်နာတယ်ကွာမင်းရလေဟာပြောကောင့်နာရင်ကိုညာလက်ပါအဲ့ရမင်းရလို့မပြောနဲ့လေမင်းရလို့မပြောနဲ့လေဒါမှမင်းအဲ့တော့တော့မလို့ဖီးတဲ့ခံပြီးပွတ်ချင်တယ်
Mimi dah suri dia tahu, saya kahwin ni. Ali adu bawa mimi. Tak apa, mahu kita tolong jaya jaya. Pok gua. Ayam ni pasal apa ni? Eh, lu bawa lagi. Mimi dah suri dia biar dia mahu gua. มูซ่าเมียเราเลยตะเกตาซูอเมเวมีนูอะไรลิฮะลูกดิมาห้องจ่ายล่ะแต่ลောက်ผิดนี่แล้วเรามาแต่ลောက်ผิดปะนี่แหละพวกเราโหตะเนี่ยตีนใจกูมาเนาะเมียเราลูนะสรว่างาตีเด้งามาเปล่าจินลูกจีดิล่ะอืมงาอย่ามาสู้มาเลยลิเมียเราญีโกนำแมรีเนี่ยโหเป็ดดิบิ เด็ดบีอ่าอุกรายะเลยเปียเอ้าล่ะโจโจจองจองหมอบูเลยเปียแล้วแม่ลูกนี่จองเลยแท้เปียงออกมาบ่เปียเมียง้าวยีกินเปียนี่ล่ะล่ะยีกินเปียล่ะเราบ่พบว่าอุกรายะอุกรายีมู้ได้ผู้จะเจ้าติบาบ่อุกรายะนี่ไปบาดิกินรู้บาอุกรายโจโจนี่ษาชิยะตีเยตันเนี่ยโจโจลาลาซะเนี่ยลูกนี่โหเลยอะปี้อยู่ตีนเนี่ยเปียวตีนเนี่ยสรเราจอกก็เปียวเปียล่ะโหดเด้อุกรายะเนาะปยัตนาสรเจ๊ๆๆฉิ่มมาผิดตาดีกองเนี่ยล่ะฉิ่มตา เข้าไปแล้วเลยเจ้าหนีรีบิโอละมันมาเลยเค้าเนี่ยอ๋อๆๆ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 
โอ้ข้าเยอะเลยสิ่งนี้จีบีรอลุงมวยน้าเลยสิจังมาตีบาร์เลยโอ้ทำไมเลยลิโอ้จังมาเดี๋ยวจะน้าเลยแต่จ้าจ้าจ้าพามาพี่อ๋อดีรอหนีไปพันธุ์ยาเต้เลยบีน้าลุงมวยยาหนีไปไหมเอาไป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 เอา
哎，别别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 
他生意，生意，他生意，我们来，跟他对，跟他买一点的，他生意。不会，俺吃不消的。不会来的比，想要赚那种嘛。好了，这样的，这样的，不要，不会跟他吃不消的，不要吃不消。啊，没，不吃，不吃了，不吃。不是，我屋里那个没弄啊，不是，那哪一家的菜，没跟他吃吧，没，他娃都不要的。干嘛？干嘛？你们别多事嘛。你咋啦啦啦啦？不是，想要赚那么钱，你屋里我这也得管着呢。好，好，好，都看吧呗。还搞不急？ 嗨，我这差生，差生。那个，千万别骗你了。阿叔没多少，打广告过来。别了，别了，别骗我了。碰你转来，爸妈打死也不休。我这里把你打坏噻。我不想丢你哦。都靠呗，你来接来嘿。行行行行行，你别搞你，你别来太多。路搞你，你别对吧？喂，谁呀？啊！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 
我跟你说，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 
ไปเลยค่ะค่ะโอ้โหพี่อ่ะโหขาวอย่างจ้ะครับถ้าเราไม่หมอขี่ได้ก็ไม่ได้ตาว่าไม่ใส่ยูอะไรมวยงาคู่มาจะโดนโลจังเลยอ๋อเออเสียวเนี่ยเฮ้ยเนี่ยว่าก็ไม่จริงหรอกไม่บอกไว้ใครได้เลยกูจะมีน้ำหนาดีแล้วไม่ติดกูต้องเข้าไปเอ๊ะ
你别过来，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 你别过来
哎，先生，这里头啊，先生，叫我们也不要不啦。啊，估计就是好嘛，没有不。我先生叫你啊，这老一两级了，这老板喏。比如我啥子呀，我弟弟弟兄弟啊，这老帮忙不咯，先生。你不过啊？啊，先生，我比如我先生叫嘛的，啊，古罗没有，我大爷那一对，我可老会的嘞，没啥希望不咯，先生。你不过啊？ 哦，先生，我阿叔就是，我这个位了，我一面没注意到别的了，先生。哎，好，这个位了，先生，我阿妈，阿妈没接到你了，我阿在你那路线追他们去了，啊，三皮里追他去了，先生。哦，哎。哎，毛娘姨，我来说是第二那边，哪部位？我还没听你啊，屋里没人说，屋里来生的家里谈的。 不用生你来谈嘞，老家多的话。老家那边干嘛了？屋里？咦，哪里都来过。刘斌阿姨，这么大生意哩，都等于人家母女的母女阿姐妹收一单位油茶啦。哎呀，母母呢，一表啊，过去你给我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 母女阿姐妹收一单位油茶啦。哎呀，母母呢，一表啊，过去你给
เฮ้ยเสียงยิ่งยาไม่เอาพ่อยิ่งจ้องก็เราไว้พวกใครนะบางทีเราเปลี่ยนใจลาหรอกอ๋อไม่ยาเลยพ่อยิ่งจ้องมาเราพี่ว่าที่องค์ที่ยาไม่ให้บ่หรอกกูไม่รู้เลยหูมึงยังไม่เจอเลยลาเลยเอเดียวอ่ะสามีจุ้ยหมดก็เสียงยิ่งนี่ว่าไงเจ้าก็นั่งก็เมียวไปเลยเฮ้ยอ๋อไม่เอาชุดเราก็เลยก็เราส่งเมียวอะไรเนี่ยเนาะส่งเมียวอะไรไปกันเนี่ยจ้ามาเฮ้ยเราเมียวเจียนชุดเราจะเป็นอะไรเป็นยังเอ้ยเรื่องนี้ก็เอาเอ้ยเอ
မစားနေပေါ့အမောသားကစားမလားဦးလေးစားရပါအေးရလားမစားတော့ပါအမစားနေတညာတော့အရေးကြီးပိုက်တဲ့ရောင်ရအခုမှအဝစားရတော့ဟောအတရားရစားလို့မရဟောပါကိုလည်းရှိရင်ကိုလည်းဟဲ့ဆားဆားလိုဒီစားအေးစားရလိုဒီစားဘာဖြစ်လာလဲဘာဖြစ်ကိုနေရနေတဲ့ကျေးဇူးလိုက်ကလည်းအသားမထွက်တော့ဟာအသားမထွက်ရအသားမထွက်ရဒါနဲ့ဆိုးလိုက်အဲ့ဒါဆိုးလိုက်ဟောဒါနဲ့စားလို့ကိုလည်းစားပြီးမြှောက်ချလိုက်ဟာလိုချလိုက်အားသာပြတ်လာလိမ့်ဟောပြီးတော့ချက်တယ်လို့ဟောပြီးတော့ဖတ်လာမှာအဲ့မမိုးဆိုင်ဘုံဉဏ်ကြီးကိုကျောင်းဆက်ထားပါ။အော်ဟိုတားတော့ကျောင်းဆက်တတ်နိုင်မယ်မထင်ပါဘူးရှင်။ဟိုသူ့ဖေကလည်းမရှိတော့ပိုဆိုးတာပေါ့။ဟာမမျိုးစရာကြီးလား။ဖြစ်နေကျောင်းဆက်ထားပါလား။ကျွန်တော်တို့တားကလည်းအတတ်နိုင်တယ်ကိုကြီးပေးမှာပေါ့။တားကျောင်းကြီးလေးကိုကျောင်းထားဖို့တဲ့ဘသူ့ကိုကြီးမှမလို့နော်။ကျောင်းတော့ညီကိုရဲ့အားနဲ့လောက်အားနဲ့ညီလေးကိုကျောင်းထားပါ။ဟုတ်ကဲ့ကိုလေးတကယ်ပြောရတော့ဟုတ်တကယ်ပြောတာပေါ့ကွာငါတို့ရွာတဲ့လူတွေကပြေးကြမတတ်ဘူးဆိုပြီးတော့နေရင်းနေကြတာအဲ့တော့မင်းဘွဲ့ကွာ၄၅၆ခုလားပြောင်းယူပေးလိုက်ကွာဟုတ်တယ်ဟုတ်တယ်ဟုတ်တယ်ညီဘာမှမဟုတ်နဲ့ငါညီရဲ့ကြောင်းစိတ်ကိုအဲ့မှာအကိုလက်ဖဲချပြီးတော့ဈေးရှာပေးမယ်ဟုတ်လားငါသာပြေးတာဖြစ်သွားရင်တကယ်တော့ခုနခုလောက်လာလို့ဟာသာပြေးတာဖြစ်သွားလို့ရှိရင်လည်းတကယ်တော့ခုနရောမှာလားဟုတ်တယ်မင်းဒါဆိုတကြောင်းစိတ်ရတော့ပေါ့နော်ဘာသာလဲကြောင်းကြီးမေလုံးဝတာတော့သားရဲ့။မမေ။အဖေပြန်လာ။ညာရင်အိမ်ဘက်ကပြန်လာ။မုံလေးရဲ့
ဒီလိုစိတ်ဓာတ်မရှိတဲ့ကောင်တွေကမပေါင်းစားမှနဲ့ကိုအောင်နိုင်ရှေ့အဆင့်တန်းဆိုဘာကိုပြောတာလဲခုံရင်းငွေတွေကိုပြောတာလေငွေကိုမြေကြီးတဲ့ပောက်ပြားနဲ့ရက်ပြီးရှာနေရတဲ့ကောင်တွေနဲ့ပေါင်းလို့စားမှနဲ့မဟုတ်လေကျမကတော့နိဂုံးဆိုတာကိုဝါအီရီချင်းလိုပဲထင်တယ်ရှစ်မအီရီချင်းဘယ်လောက်ရှိလို့လဲရှစ်တန်းတဖုံးဖုံးကြပြီးကြောင်းထွက်ထားရတဲ့လူကမြန်ညာကြီးက10တန်းနှစ်ချင်းမောက်ဂုံနူးနဲ့အောင်ထားတာရှင်းထက်စာအများကြီးတာတယ်ဟုတ်ကဲ့ကောင်းလားခဏဒီလိုဆိုတော့ဘောပေါက်တယ်ဗျာကျွန်တော်လမ်းဖိပြီအမအမနောက်ချီပူးလို့ကောင်ကရွှေပိုးအောင်စကားပြောလို့ဟဲ့မခိုင်းရပါဖြစ်လေကွာဒီမှာကောင်နဲ့ဟမ်ခဏပါဖြစ်စင်ပြောမင်းအောင်အောင်လို့ပြောတယ်ဟုတ်လားဟုတ်တယ်လေခဏဟောင်းလို့နဲ့အောင်နဲ့တူအောင်နဲ့တူပါခဲ့လေအမလူပါသွားတော့ကဲကွာนี่อ่ะตะลึกเลยแหละไอ้สกายอ่ะช่องเนี่ยมาตัวเราว่ะสาชีโหอ่ะดูช่าเลยอ่ะมึงเนี่ยตะหน้าชีโหไม่มาวินญีกูเนี่ยสาชีโหไม่ล่ะล่ะเลยอ่ะไม่ล่ะดิวะล่ะเฮ้ยมาจ้าๆๆเจ๊ดิเจ๊ดิไม่ใช่หรอกอ่ะตรุ่ยเนี่ยพัดเดียวมันผิดซ้ํามาดิตรุ่ยเนี่ยดิอုံเนี่ยเจ๊เนี่ยพี่โหยันยูท้าเลยเนี่ยอ่ะท้าจริงเราท้าซ้ํามาสิอ่ะงัดจิตูด้วยสออัตเป้เลยอ่ะฮะอ๋อนี่เนี่ยงาเนี่ยเบยว่าจิตูเนี่ยผิดท้าโหลเลยฮะนี่ไม่กล้าขึ้นไปเว้ยไม่กล้าขึ้นไปเว้ยนี่มาจิเลยอ่ะน่าเผ็ดไปแล้วโอ้ไงเนี่ยแล้วอีซ่าก็บอกว่าดีแต่ปูไปแล้วกระยาซาไม่ပြောได้หรอกล่ะงาแล้วไม่ပြောได้หรอกว่ะนี่มาจิเลยไปดีกว่าไม่ใช่เปลี่ยนไปแล้วเนี่ยแม่จ๋าเราจะมาไม่เชื่ออูเนาะงาเนี่ยเนี่ยปะทะละเลยชินเบี้ยไม่เต็มแล้วว่ะมาพอทุกคนนี่เนี่ยพี่อ่ะมันเอาผิดเปลี่ยนไปวะเนาะไปอยู่ติวนูดาดูเข้าเลยว่ะฉิ่งแก่เย่วยฮะรู้ได้รู้กုံว่ะเลยดียังไม่ชิเบิดงาดีลูกดิรู้รู้ลงอ่ะว่ะฮะเฮ้ยอ่ะบาผิดเนี่ยแหละกว่าตะไคร้ลงมีดวนตอกดิญีญูนี่ล่ะเว้ยโอ้กูเอ้ยดิกองลูซี่กုံทั่วโลต่ายปั่นนี่ล่ะฮะจี้แล้วลงบ่าวกว่าโตจ้าแม้งกองอแยจ้องๆมีดอกเลยตัวบ่าวมั้ยฮะฮะกูมาปูเนี่ยไอ้กระเนี่ยมาปูเนี่ยจนตู้ถ่าออกกองๆดิအရှင်မင်းဟုတ်ပါလားရန်နဲ့လုပ်ပါအရက်ကပဲမစစ်တာရီရောတာပဲများလာဒါမှငါကပဲတောက်အားတွေပူများလာလို့လားဟာအော်သိပြီသိပြီငါကအရင်ထက်အလုပ်တွေပူလုပ်နေတာကိုဒါကြောင့်မလို့စီပူကုန်သွားတာဖြစ်မှာဟေးတယောက်ထဲဘာတွေပေါက်ပေါက်ဖောက်အော်ငါသိပြီဟိုမိဖိုက်ဆာလို့လားဘာလို့သေးပေါက်ချင်လို့လားဟင်ကိုလဲဟမ်ကော AC ကိုလို့ဆက်ရှိတော့တော့အော်ဟုတ်ပြီဟုတ်ပြီမင်းတော့ညနေပုံထောက်ရင်မင်းခမဲလို့နေတာပဲဗါတယ်မိမလို့ရှင်လို့လားအမေကိုပြောပြီးငါ့ကိုထိုက်ပိုင်းတောင်းပေးမယ်လေဟုတ်လဲဟင်ကျွန်တော်ညနေတဲ့အချိန်မှာလာပြီးတော့မနောက်နဲ့တော့ညီကိုရေဘာတိပါမဟုတ်ဘူးနော်အာသွားသွားအေးပါကွာငါတိပါတယ်မိပါဖြစ်နေတယ်ဆိုတော့ငါကောင်းကောင်းသိတယ်ဟဲ့ညီအရက်တောက်ချင်နေတာမဟုတ်လားငါရေဖို့ပြင်မယ်ကွာကလာခဲ့ပြီပါ။အေးကဲတို့တော့ဘောကွာဒီမှာငါကြီးအတွက်ဆိုအသက်ပင်သေးသေးပါပဲလောက်ရလောက်ရကွာဝယ်ပေးမယ်ဟုတ်ပြီလား။ဟုတ်ပြီ။ဟာဆိုရင်အားချက်ဖို့ကဲ။ငါချက်ဖို့ဝိုင်းရတယ်။ဟာမဟုတ်ဘူး။မင်းအချက်ကြီးပြည့်လည်းမချတော့ဘူးကွာ။ဟိုအမီးကြီးအမီးလည်းငါချက်ဖို့တော့ဝယ်လိုက်မယ်ကွာ။ငါချက်ထည့်မယ်ကွာ။ရော့ဟုတ်ရော့။အေးအေးအေးအဲ့အစမှာပါမယ်။ဟာရော့။မင်းအလုပ်ပြီးပြီငါအလုပ်ဝိုင်းလုပ်ပေးရမယ်နော်။အဲ့လုပ်ရော။အေးရော့ကလာ။ဝယ်သွားပြီမြန်မြန်တော့ပြန်လာနော်။အေးပါကွာငါမင်းလုပ်တော့ကိုသွားတာပါကွာ။ဟုတ်ပြီ။သွားပြီဟာ။ရှိပြာတန်ဟာကောင်းချစ်ကတော့ဟာဟာပေါက်ခဲနဲ့ကက်ခံတယ်ကွာဖေးကတေလိုက်အေးတိုင်ဖေးကကွာကောင်းအောင်တော့ဆိုစိတ်ကောထားရင်ကံကောင်းတယ်ကွာဟေးကံကောင်းတာအရင်ကြည့်နော်မင်းကကံဆိုးတော့မှာ
没陪我看的米西屋里的工作嘛。嗯，就得了这的苦陪的票吧。哇，没来陪来，把人家不目标咱嘛的。我不标了，我讲我没来嘛，我大屋里讲的吧。哦，弟弟看我电话没挂，要电话。呀呀呀呀，喂喂喂，喂，要抽呀，电话要抽，没抽没抽。本来我们是不是砸到地呗？透过吃药。嗯没那么嘞，他天天在那挂，你要的了，我挂。哪里？他老我挂，你们拉屁股开的，你屋里够多没？你看我那屁股，牙齿那碎，我都碰着。哎哎哎，阿姨。哎。没人，俺那不看。没人。啊，没人，俺那不看。我没人，俺那拍个照就完。哇。哎，没拍过嘞，我呀。没拍过，没拍过，我刚没个啥没。没人，俺那不来，俺那不来，我刚过。啊，没要过，要不要过？你过，不要过。我过，哦，二十就是过。哦，俺那还有点光棍在那里，没有人偷，哦，带带啥皮的哇？带啥皮？带啥皮？没得别的，带别的啊？俺那都穿过了，家女娃了的啊，不会不会往里的偷嘛？哎呀，哎呀，哎呀，都有在地嘛，不是的，家里抢抢抢啊！去去，慢慢来，那不啥嘛？哎，要不要那个啥没有？不就在你楼里那几？那我们工人了要？哎，小老们可以不让标了吗？俺不标，走，再见，走。他们嘞，咱狗没得比干呢，没都苦嘛嘞，厂里的呀，包都干呢，龙啊，谁狗拿得给嘛呗？瓜，这单说龙啊，不话都弄嘛呗？是不？真是个龙拉塞，特别明年嘞，对面我们当龙嘞，来接欧嘛呗？呀喽，耶嘞，来吧，我表妹说什么耶？你是你妈啦？哈，可以。可以，我那个挂八中话。哦，那你那边，这不也不到了生意的路上？嘿呀，咱这边人家来接你啦，挂俺不挂俺穷你啦，都包包了。啊，穷穷带带骗骗骗，喏，嗯，我错了，喏，这老内部看看有，这干嘛没？我们没有来接的呢，俺来接你啊，来干不？这内家俺这边偶像片嘛，喏，哎，人家那边知道了，说不要不要拉干了嘛，没也不拉么到那边。没到，没到，错了错了，走吧。我那么拉路，谁敢堵你？哈，喂，哎呦，过来过去的边么拉对不对？一路拍完要的，走来过来我。哎呀，我还没面来边挨我了，我干嘛得看这口的？你妈的，我楼下的面没来楼下的面，过单位过么接路了啊？没来单位边，你要是弄，好比快呀！我这都是自家的，哈，阿公也没过，楼下的没看到的。呀喽呀嘞嘞嘛，俺表妹说什么爷爷，你是你妈啦，你是你妈啦。我们俩哎咋哎咋的？咋的？叫没有叫？阿吉，没摸着，没摸着，没俺没有捞着。啊，没啊嘞，哇，没那么喜欢呗，那干啥？洗洗脸吧，宝贝们，我们不洗。阿爸那么着老，阿爸那么洗，阿爸那么洗，慢慢开个水啊，开个水啊，好，过来，哈，哈，中午了，我那个下来了呀，好嘛，也是老小伙子，我那个没拿壶的，别忙嘞，中午了也，哦，我会啊的，嘿嘿，哈，他他说。我做做不上来，可能赔了你不？啊，不，谁？我呀，我骗你，你不是你不行，我行，我你不是你，哎，钱你不行，奶奶的，嘿嘿嘿。爷爷，二十了，关门。哦，你把我看到你，你工你钱不少，够我出来我们咯。我够了，够了，我们的，够了，我们单位的，你还讲你的，那关门。你有没有看到你不？我没有。哎，没来不说，明天来不完了。啊没关系这个年一岁的高年过年呢，生了年的恰子呗。哥啊，给的伢子亲弟们亏该看的都没有骗你。哪来身上的大哥？这个我了解些没说呢，亲女呗。大概这个呢，金牛的哥。这个我听，我来问啊啦。哥要呢，表来了慢哪位？这个呢，你哥理由啊嘞？刚刚买的六牛的。你哥都不啦，有啥说不偏？我交了呢，你给我撂票了。
哎，你给我李刚呢？你给我你查着了？对，好了，宝贝啊。哎，你给我管这开了。俺家屋里搞的有别人比较大骂街呢。啊，俺说呢，哎，你给我李刚呢？伢子们追师傅去。好的，别。李刚呢？你给我李刚他妈不去。我还没送你两把，谁那买别？哈哈哈！就说了，路基有理，北京的啦。 只有追进你了，贵阳呢？俺家里人都倒多一遍，贵阳呢也没进那几条，直接包归了呀。俺说的高嘞，对吧？那口地里有西路啊，毛叔我干不来嘛。你不看对家来着？啊，对对家。哎，路上那口来比的。哎呀，我记住了嘞。你讲的你给我来讲，你不说呢？路要塞吧？你别打吧。 你别打，别打，别打！再见，别再见，俺俩输赢。哎，换另外包水电的呢。那看来我也会被雷的兵打来叫，打这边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 ，
哎呀，看哪，真不行，看哪有来来啊，你那个宝贝。哎，哪来阿爷来扫你了，宝贝？没有爷的鸡，没阿那臭裤子来扫你了。看哪，这是哈大表的留言。俺表的是干物，你爷爷岁岁那么长五岁，没我的裤子手撇得多来没呢？看哪，这是包厢内嘛？哎，没听见都听过。别用啊，富贵林林的表妹吧。俺们那里有汤啊呀，你家谁的？俺接的。我那里边他妈没心里的多叫，俺也吃亏了。干锅的骗你的过，没高油猛烧的亏不落去咱妈的过。高油猛烧的不是没养活过，没烧起来就没给我烧。哎，不是呀，俺表现的过呀，现的。叫你看不了，谁先买表？叫你蒙得他呢，吃都没骗你一遍。看不了假的，你干来干来，我们聊。这不是他对吗？表的，你后头看楼上还得有啊？一直看很难吧？我，谁差我了？阿皮，我来我奶奶路啊，你老干嘛不包得我？还有呢？没俺家的是高屋，俺倒嘛，你让哪么着？哈，摘的瓜，摘的，要的啥瓜？所以呢，没老大老细的哈。大哥家，也才把多少澳门看家。下次我想来了，俺爷别闹，俺老弟肯偏要留着讲，俺怎么没进来过？明儿来这样，我也进来过。不过得得叫你讲。好八卦，你要的要钱不看哪的算，看哪的嘞？没人来没没，人家大富就会就咱们的。小家说了，大伯偷鸡了，全部露了，没有俺老李家对外卖哪里？哦，你弄完了嘿，别在那提来了哈，偏偏偏偏的尿杯那点米。哈，没尿杯那点不补，你都看哪了？这老李家说一年也没啊。好的，嘿呀，弟弟看说明天我往烧了，看哪了没有俺走吧？该吧，小家话让俺走嘛嘛的。搞那么皮肤没？你讲你这老李家里传的嘛，对他叫我老李家。嘿呀，
အဲ့ဒါဆိုမင်းဘာလို့ချင်လဲပြောဟာဘာလို့ရမှာလဲကျွန်တော်ညီမျက်နှာကိုအာလူသီးစိုက်တယ်လို့ဒီကောင်လေးမျက်နှာကိုလည်းအာလူသီးကင်းစိုက်မယ်ဟာအဲ့ဆိုလေကြာတယ်အခုသွားမယ်ဒါကာပါဟာကာပါဟာကာပါဟာဟာဖတ်ပါလေဟိုဘလူးကောင်တွေလုံးဟဲ့ဟဲ့အော်နလာကောင်ကြာလာစဲလာမင်းတို့မိမလို့မိမရတာထုံးသွားတယ်ကောဟဲ့မင်းယောက်ျားဆိုထွားရသားအဲ့ဟာမင်းပူပူကြီးတစ်ဆုံးပြီးတော့လာစားလို့မရတော့တဆွေလုံးညလုံးမျိုးပြောက်သွားမယ်ဟုတ်တယ်မင်းတော့ကတော့လေလက်သီးနာမထုံးဟင်းဟဲ့ဘုရားမလည်းထုံးရတယ်ညစောင်းထုံးရတယ်တမျိုးလုံးပြာကြသွားမယ်ဟုတ်တယ်ဟုတ်တယ်ပြာကြသွားမယ်ထွက်ဟုတ်တယ်ဟဲ့အောင်နဲ့မကြွရလေကွာအဲ့ခုမှတွေ့အောင်ပြီအမီးကောက်နေပြီလားကွာဘာမှလည်းမင်းပါဟဲ့အောင်နဲ့ဟဲ့ကွာကြာတာထွက်ရလေကွာဟဲ့အောင်နဲ့လေးအောင်ခါလေးပြေမစိကောင်တာမကြောက်တာပဲစိကောင်တာဟုတ်ပါဘူးအောင်မယ်ဟုတ်ကောင်မင်းနဲ့ဆက်ရဆက်ရတာမင်းဖောက်လိုက်စီစီငင်းနဲ့ကြည့်ကောင်းတော့ဘာချင်းမှမင်းမိမနေစားမှာပုံနေစားမှာပြေလိမ့်မယ်ဟဲ့အောင်နဲ့မင်းသမင်းညာကဲစောင့်နေတာလားငါတို့ကမင်းကိုသမင်းညာကဲကျွေးဖို့လာတာမဟုတ်ပါချီကျွေးပြီးတက်ဖို့လာတာရောက်ကြာတော့ကောင်မင်းပါပုံလွှဲကျွေးလိုက်ရောက်ဟာဒီကောင်လုံးမနေနဲ့အိမ်ပေါ်ထိလိုက်တက်ကွာဟဲ့အောင်အောင်နဲ့အောင်နဲ့ရောကုန်းကြကြလို့လုံးမနေနဲ့ခေါက်လာကူခွေးကလည်းပြောလို့မလားဖားလေကွာဒါမင်းပါခွေးတာဘာကြည့်လို့ဘာဖြစ်ကြတာလဲကွယ်ဘာဖြစ်ကြတာလဲဟာခင်ဗျကျွန်တော်တို့တော့ဟောင်းဖုန်းလေးမကြောက်ဘူးလားခင်ဗျဘာလုပ်နေလဲနားလေးနေလားဟမ်အော်ဖယားဝူတက်နေလို့ပါသူပေါ်ရဲ့တကယ်မကြားတာပါခင်ဗျကအောင်တဲ့ကသူ့အပေါင်းမှာခွေးဝဲသားရင်းနဲ့ပေါင်းပြီးတော့ကျုံညို့ကတ်ထုတ်လိုက်တယ်လေအိမ်မှာခွေးလည်းမမွေးမိပါဘူးကွာအာကျုံတော်ပြောတဲ့ခွေးဆိုတာခင်ဗျသားအောင်တိုင်းကိုပြောနေတာဟာဟာဒီကောင်တော်ဆုံးတဲ့ကောင်ပဲไอ้กว่าไม่ตีรู้บุ๊กชุบไม่ตีรู้โมลิ้นสุดๆคว้นลุไปเลยจ้ะว่ะตู่หมองลุเหอูต้องมามาดิอูบลาวหยอจี้ไปอ่ะมั้ยฮะฮะครับจุ๊ดว่ะหยอลุจินลุลาได้หมอบูเปียขมยาตาเอ้ยโชบีตั้วจาโทบุลาล่ะห่าเด้เนเนเนกูขมยาตาไอ้แท้มาไม่ชิวสว่าตีจ้ะตีจ้ะบ่าดิกว่าไม่ชิบ่าวกวยอเปลี่ยนตั้วบ่าดิฮะขมยาเหลิงลุอ่ะเนาะขมยาโนตาบ่าเนี่ย2ล้านใหญ่ผิดตัวมั้ยตบบ่าวล่ะตบบ่าวบ่าดิตู่หมองลุเหตบบ่าวบ่าดิဟာဒီကောင်တော့မလိမ့်မာရဲကောင်ပဲစိတ်ချပါတူမောင်တို့ဟာအဲ့ဒီကောင်ပြလာရင်လေဦးလေးကိုယ်တိုင်မှတ်လောက်ပါလောက်ဆုံးမပေးပါနဲ့ဆုံးပါလားဆုံးပါလားကျုပ်တို့ဆုံးမခြေလုံးလက်လုံးတွေဖြစ်ကုန်ပါဆိုတော့သဘောပေါက်လားအေးပါကွာဟမ်ဟဲ့လေပြန်မလာခွေးရိုက်ခြင်းနဲ့ခွေးရှင်မျက်နှာကြည့်နေရလို့ပေါ့ကွာဟုတ်ဘယ်တော့နေတာပြန်မတော့ကျေးဇူးတင်ပါတယ်အားပါတယ်ဆုံးငါကြတော့ပြောပြီးတော့သူတို့ကြတော့အုပ်စုလိုက်ခိုင်းချင်တယ်ဟဲ့ကောင်ကကြားတော့တော့ဟုတ်တယ်ငွေနေကလုံးကိုရင်းနေကုန်မယ်တူတူသားသားပြောစမ်းမကွာအဖေကလည်းတူတူလုပ်ချင်တယ်လုပ်လို့ရမှာအဖေကလည်းဒါမင်းမကြိုက်ဘူးမှမဟုတ်လားမင်းကဘူးမထဆွားနေပြန်ပြီငါ့မှာခြေလုံးဖက်ဖက်တောင်းမှထားတာမဖြစ်ပါဘူးကွာမင်းတို့ရောင်ကမင်းပါကြီးချီကိုမှဖြစ်မှာပါပဲဒါဆိုကိုရောင်နိုင်ကမြို့အပီးလေးရတော့မဟုတ်လားဟုတ်တယ်အဲအကြောင်းငါညှင့်နေတာဒီလေမင်းကညံရေးဆူတဲ့ကောင်နဲ့꽌တက်လို့မင်းအဖေကမြို့ညောင်းခိုင်းရဟာဟုတ်တယ်ဒီကောင်ညာကြီးဆိုတဲ့ကောင်လေဇောင်းကြွနေရနဲ့ကျွန်တော်တို့တော့ရောက်ပါပြီဒီကောင်မျက်နှာကိုဖောင်းကြွစိတ်နှိပ်ပေးလိုက်လားဟာကြားရတဲ့တင်းကတော့အားရစရာပဲကွာအဲ့ဘုံမှာကျုပ်တို့မပါလားနားတယ်မင်းတို့ကအဲ့ဒီနေရာဘယ်ရောက်လို့ရောက်နေမှမသိရနဲ့ဟောသုံးကပေါင်းနှိပ်နေတာဟုတ်တယ်ကိုတဲ့ကိုစုကိုရှုကိုပတ်ပြီးတော့အခုတော့မြို့ကိုလှမ်းရတော့မှာကွာဟောငန်းကြီးဟာမြို့နေမြို့ဆန်းနဲ့တောနေတောဆာအကွာကြီးပါကွာမြို့အစ်စီတွားလိုက်စမ်းမကွာကျွန်တော်မှုံလေးကိုမခွဲနိုင်ဘူးဗျဒီလိုမှုံလေးကိုထားခဲ့ရမှာလေစိတ်မချအောင်ဒီမှာမခွဲနိုင်ရင်ဖြစ်အောင်တော့ခိုးရကွာမတော့မကျင်တယ်ကွာဒါပေမဲ့မလို့မဖြစ်သေးဘူးထင်တယ်ဟာကိုယ်တော်ကြီးရတယ်ဗျခင်ဗျားလက်နေတယ်တော့လေဟောမှာခွဲဆေးတာပဲဖတ်တင်လိုက်ပဲခင်ဗျားရဲ့ကောင်ပါလေးမှုံနသားလေးဟိုကောင်ညင်ဘက်ကိုရိုင်းကြီးနေတာဗျခင်ဗျားချစ်တလန်းနောက်ကြတာနဲ့ကျွန်တော်ရွာလေးဖက်တဲ့ဘာကြီးအောင်တပေါ်ပါလို့စောင်းကန်းစောင်းကန်းဖြစ်နေမှာတော့ဟမ်တူပါငါအခုသွားမယ်ငါဖခင်ရတယ်အရန်ကိုစီကန်းကြည့်တာကွာဟိုငါဖခင်ကငါခုပြေလို့ရှုပ်ထင်းနေဟောငါညီအဲ့တော့ဘာမှမဖြစ်ဘူးမင်းဘက်ကတော့မင်းပိုင်အောင်လို့ဒီမှာငါနဲ့ပိုင်နေဟုတ်ပြီပြီးရင်ရအရှိတယ်ဂျာမဲစင်ပြီးရှာတော့မတွေ့စီအောင်အဲ့ဒါဆိုရင်ငါဘက်ကပုံလေးကိုမရရအောင်ခိုးမယ်ကွာမင်းတို့ဘက်ကဖြင်းမြောက်ရေးကော်မတီအနေနဲ့ဝိုင်းပြီးအားပေးရဟုတ်ပြီလားစိတ်ချလားကျုပ်တို့ကလည်းဒီကိစ္စနဲ့ပတ်သက်ပြီးတော့အစွမ်းကိုကူညီခြင်းတယ်ခမဘက်ကဖြစ်ပြီဆိုတန်ကြောင်းခေါက်တယ်ဟုတ်ပါကဆင်ဟုတ်တယ်ဟုတ်မယ်ဗျာကောက်မယ်အမြန်ဆုံးကိုခေါက်မှာ
มองเลี้ยวคู่ด้วยกูรู้เยอะเลยเนี่ยมองแต่มีมีสุดหรอเฮ้ยไอ้จู่เอาไว้เลยเนี่ยต้องไล่จับมึงวะใช่ไหมกูได้เอาไปมาสิเฮ้ยว้ายิงกันแล้วยิงกูเวทาวะเลยพอรู้ยิงกันกูว่าอะไรไม่ดีมองรู้ยิงต้องไม่เจอเลยยิงกูว่าอะไรเนี่ยพี่ดีว่ะยิงรู้เดียวมีเงินรู้บินอะยิงใส่ตัวเลยครับ อ่ะก็ยังเลยเฮ้ยเราเพียงเงาเจ้าเนาะเขาไม่เอาดีมองแล้วนั่นเล่าในรอดีเนี่ยในเรามาปีมาหมดบูอ๋อแม่เฮ้ยมีอะไรจะต้องชินในงานรู้ลามันรู้เนี่ยเอาแต่ในงานรู้ดีดิอ่ะอ่ะอ่ะไม่เป็นไรหรอกแม่อ๋อโอ้ยโอ้จะโน้ยเนี่ยต้องชินอะไรอย่าไปเอาลูกเฮ้ยเราไม่ได้เหรอไอ้กว่าเดียวโยนเนี่ยพี่เนาะ แพ้วันวันเย็นตัวเย็นเดียวแต่มาเราเล่าอย่างเอาไม่เอาหรอกงานอีบ้าจริงดีพี่กว่าตัวเราไหมฮะกูเลยกูเลยทำแบบว่าช่วงวันร้อนมันอยู่อ่ะย้อนแล้วไม่ใช่เนาะอ๋ออารมณ์ร้อนเลยเนาะเดี๋ยวไม่ยากหรอกกูกว่าที่มาชดต่อเมื่อกว่าเดี๋ยวชดต่อเมื่อแกไอ้เราทำเช่นนี้เลยไอ้เมียได้กว่าไอ้มาทำตัวไปชีบ้าตัวเขาเลยไอ้เมียพี่ไอ้นั่นตัวจะไหลตัวโอ้ยจุดนู้นตรงนี้เนี่ยมันขนาดนี้อีสัวตัวนานาอยู่อ่ะ อีเวนนั้นมาบอกว่าอีดามวยพ่อเดบิลล์ร้องมาเล่าวิ่งเล่าอะไรสุดพี่โอจะโน้นมาตัวเราที่เราเนี่ยมาเล่าเราอยู่ยะไอ้เราไม่เนี่ยยังใส่กันมาตัวนี้หรอฮะพี่โอกูเลยไอ้เราไม่ยินเลยเนาะไอ้เราไม่ยินเลยเนาะพี่อะไรนี่เราไม่รู้เลยนะมันไม่รู้เลยพี่เจน่าเลยมาพี่ยาบ้าอ๋อมาพี่เจน่าเลยพี่ยาละต้องใจเลยบอกเฮ้ย กูยิ่งจะรู้เนี่ยช่างมันโซนเลยเนาะเอาเลยกูยิ่งแกจะรู้เนี่ยนักเอาที่เอาเรามาพี่เนี่ยเนาะยี่นี่แบบเนี่ยยี่นี่ร้องเบี้ยวมากูยี่อ๋อมาเมียเมียงาเบี้ยเบี้ยวนักเอาเด้งาเด้งามันไม่รู้ยังไม่รู้ยังที่แค่นี้มาเดียวมันรู้เลยเลยมันรู้เลยบ่ก็แม่เราไม่รู้เลยเจ้าเราไม่รู้บ่มันรู้งาไม่รู้บ่ตัวก้าวบ่รู้เปล่าตัวก้าวบ่รู้มันรู้จริงเลยนี่รู้เปล่าที่สักทีต้องมาพิจารณาบ้านมั่งผิวจุดเราจะไม่ได้เลยบ้านมั่งผิ
တယ်ပဲမေတို့တော့မတိုင်ပါနဲ့ကွာလူလုံးမအမေကိုရွာတဲ့လူတွေကသားသူတို့မေသားသူတို့မေနဲ့ခေါ်နေတာငါမကြိုက်ဘူးကွာဘေးဟုတ်တယ်ကွာအမေကိုအဲ့လိုခေါ်တော့ငါမကြိုက်ဘူးကိုလိုကိုလိုရကွာအဲ့ဒါပြီးရောဟုတ်ပါဘူးဟုတ်ပါဘူးအာဖြစ်ချင်တာကိုတို့ကိုတော့မတော်တော့ဘူးလို့ကဲဒိုးချောင်းတွေကဗျာလေးကိုဆိုအောင်နော်ဒိုးချောင်းဒိုးချောင်းအရွယ်ရောက်လာတို့ကြောင်းမှာအရွယ်ရောက်လာတို့ကြောင်းမှာတင်ညာတင်ကြာကြာတင်ညာတင်ကြာကြာရွာဤအလေကုန်းယူဝဲရွာဤအလေကုန်းယူဝဲတင်တယ်လာပေစွာတင်တယ်လာပေစွာကြောင်းသားကြောင်းသူချစ်တီပြူကြောင်းသားကြောင်းသူချစ်တီပြူညီလူဝတ်ဆင်ရကြောင်းသားဝန်ကျင်နေရနေโอเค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 ชาบะเป้พูดดีเลยชาบะไหนต่อมั้ยเนาะตะมี้ไอ้นี่ก็ไปเปลี่ยนเปลี่ยนเยอะเนาะตะมี้เนาะโอเคเอ๊ะเป็นชาบะชาบะเป้พูดดีเลยไล่ป่ะล่ะเอ๊ะพูดดีเหรอเบรอดที่ล่ะดิฮะกูนี่แหละดันได้อ่ะเสียพลุเองล่ะตู้เหมียวงาด้วยกันดิฮะตู้เนี่ยตู้เหมียวซาวน่ะปุ๊กไข่ลงมาอุ๊ยล่ะปุ๊กล่ะเอ๊ะอ่ะเราไม่ติวกูอ่ะนายนี่โทรตามไล่ป่ะล่ะเอาล่ะที่ก็ปักกี้ไงเดี๋ยวหลุดเลยจ้ะเฮ้ยตึ๊ดๆๆๆซาวด์เอาป่ะเฮ้ยเนี่ยเฮ้ยเดี๋ยวมาพี่นะเฮ้ยว่าพี่เนี่ยไม่ได้เอาป่ะเนี่ยตุ๊กยาพยาเนี่ยบรรลุช่องไม่ได้เนี่ยตลอดดิมั้ยมองเนี่ยโอเคคนละโอ้มาละครับพี่สายอ่ะดิซื้อๆไปลงกระโดดพี่อ่ะไปซุยเฮ้ยบุกยามาเลยกูมูระกะบูระกะหอมมะลีป้องระกะไล่เชยกะมะตะไล่มูชุ้งบัวเนี่ยเบญญะมะฉะไล่กูเอาเนี่ยจ่าละเฮ้โอ้ไอ้ไอ้บูระกะบอกกูเล่นะบูระกะบอกกูบอกกูโอ้ฮะเด็กๆนี่นี่มูระกะเมฆบาลีบูระกะมูระกะมาเปิ้ลเลยโอ้เฮ้กูเอาไหนโนดิกูบูระกะเป็นมวยไก่เลยตัวเปาะยากูก็จ่าเลยกว่าฮะกูเมฆบาลี
ကျွန်တော်လမ်းမှာဟိုဖိတ်ရုံနဲ့တို့ပြောတာတော့လေဟိုတောင်မင်းကိုခေါ်ရတယ်ဗျမဲလုံးလို့လည်းပါသွားတယ်ဗျာဟာတောင်မင်းကိုမဲလုံးလို့ပါဆိုအဲ့ဒီမှာမဲလုံးပြောတယ်ရှိတယ်မဲလုံးပြောတယ်ရှိတယ်ခိုင်းရပါတော့ဆက်ပြေးတာအခုဟာအာဒီလိုပဲရတယ်那那你要你怎麼來過來啊你沒來啦哦等一下嘛是嘛我啊姐是你要是叫我等你過來啦悠悠大哥對外那啥幹的就過來啦悠悠來你你提起都提起哪天我收收不回來了我年紀都寡到嘛就都漏了下你叫啦叫我怎麼欠不叫他弄我欠不你吃死俺喽！俺这个六七的呀，对呀，俺六七的，啥谁说的开？我那个，那你们有接到啥话吗？我来看看，我来看看你。哪个老公？你们没有第三只老猫，我怕丢哩。我你们吃的东西，你们没有拿多嘛？喏，没拿有我，今年都没没没有我过来玩，没啊？叫我来呀！我没弄起来都。那这阵，我们也偏来过。哎呀，我没有，我没有，我没有，我告诉你，我没有。哎呀，你！哎，我嘞。ငါတော်တို့တနာလုံးငိုနေတော့တော့ထားခဲလိုက်ကျွန်တော်တာပဲဟုတ်ကဲ့အခုအဲ့လိုမလုပ်နဲ့ဗျာသူများအဲ့ဒီမှာကြီးပါအော်ဒီမှာဟိုအမေရဲ့ဟိုညီလေးရဲ့မော်တော်ကိုကျွန်တော်တစ်ခုကြံပေးမယ်အခုညီလေးရဲ့မော်တော်ကြီးကကြိုက်တယ်မို့လား
အဲ့တော့ဟိုသူလောကရောတယောက်နဲ့ရေမသာရေဟုဆိုလို့ရှိရင်ကွာဒီရေရဖုံးလာတာကိုယူလိုက်ပြရှင်ဟဲ့နင်းရောမောင်မဟိုတင်းကြပြီလားဘယ်တင်းလဲမြိုင်နဲ့ဖုံးလာတာကိုယူရတဲ့ကိစ္စလားအဲဟုတ်ပါတော့ဟုတ်ပါโอ้ดีทะเลมาไม่จ้าอยู่หาเเม่มาหนีบ่มาก้าวบ่ล่ะตะหลอกทูจ้าได้สิไม่จ้าเว้หนีบ่มาไอ้ห่านี่โกกองญันนี่อ่ะตะตะแม่ป้วนหลานโนผาขึ้นน่ะเว้ขึ้นมาตูรู้อ่ะยีซ้าดิเว้ป้วนหลานโนผาขึ้นโนมะกะโลซ้ายหยุบีเว้ผู่ๆดอลิจิเนี่ยบ่าใส่โลเลยใส่น่ะไม่ใส่บ่เอ๋เดี๋ยวมาพะเอเตราแย่แลปี้กาซ่าเว้สิติเดยอกจ้าอยู่เว้เลยสรอกไอ้ตัตติโหเลซ้าโลบ่าอีท้องสารว่าสิโลล่ะโอ้ดีขึ้นมาท้องสารนี่ไม่โลบ่าอูเปียตูรู้เนี่ยเอาฉิโลจ่ายโลอยู่ล่ะเว้บ่าซ้านโลเลยแห่ငါမုံနတာလေးဟိုသားစိုးတို့ညီကိုလျောက်ကြတဲ့မှာဒုက္ခရောက်မှာဆိုလို့ပြောနေတာဟဲ့အေးမုံနတာလေးကလေအဲ့ဒီဒုက္ခကိုဒုက္ခလို့ထင်ထင်နေမှာပေါ့ဗျထင်လားမတတ်နိုင်ဘူးလေလူဟာတွေမောင်အဲ့ဒီတော့ကြည့်ရလေမြန်မြန်နဲ့ခေပေါင်းထောက်ကြည့်တာဟုတ်ကွာသွားမယ်ဘယ်ဘာမှမဟုတ်ဘူးလူကြီးဆိုတာချင်းဖုန်ရကဲစနေပါဘာရှိနေလဲတော့ခောက်ဝေးတာမျိုးတော့နားလည်ပေးနေကြောက်တယ်လားဘာလို့ငါပဲသူတို့ပြောချက်စီဖြစ်နေရောဟာဘုဆွေအာရွာရဲတော့တော်ရဲတော့ဟာညာလည်းဟာစိတ်ကောင်းရှိရလူရဲ့ကဲတော်နေကြောက်နေပြီတော့တကယ်စိတ်ကောင်းရှိရလူဆိုရင်ရှောင်နေလို့မပါနေငါ့စီစံအောင်ရှုံနေဆိုလို့ရှိရင်ဒီလောကကြီးရဲရင်ဆိုင်နိုင်စမှာပါနမတော်လေးဗျာနမတော်လေးဗျာအမလေးဘာမှပူပင်ကြောင်းကြတော့ကတွေရောက်နေပါနဲ့အခုလို့တော့ကတွေပင်လဲဝင်နေတဲ့အချိန်မှာလေအမလေးအပြော်တွေမိုးလို့ပေါက်သွားအောင်လို့ဟောဒီအကိုကြီးမင်းသားနေပြီးတော့ရတာဘောင်းဆောင်စုံကိုပြောနေငယ်ဖြိုးပြီးတက်စမယ်နမတော်လေးရဲ့ဟဲ့ဘာကြီး तू ကစိတ်ညစ်နေတာဘာမလောက်စားမှန်းနဲ့ဟဲ့ဩအမေတော်ဖရားလေဟဲ့ဘာပဲတော့ဖရားတော့ဟဲ့မဟုတ်အမေကလေကိုသားမြန်အထင်သေးတဲ့ရံကိုဒီမှာတာကတဲ့အကားလေးကိုနည်းနည်းကြိလိုက်စမ်းပါအဖေနဲ့အမေနဲ့ငငယ်တော့ကောက်ရုံးပုံပါလေဟဲ့ဟာမဟုတ်ကောက်ရုံးပုံကိုကွေသွားပြီးတော့လေရွာထဲကဖရားပွဲသွားကြည့်တာတော့မှနှက်မိသွားအောင်မယ်အဲဒီမှာဒီနေရာဒီစကန်းဒီလွမ်းမဲ့ကြရမှာလားကြည်ကြည့်တာချင်လဲညီသာခက်လေးကြတယ်စီ哦ငေဘွားသားစီအထက်နေပိုင်ကြိုက်ကြတဲ့နေနေပြီထလောင်းတော့မှနေဇာပေါင်းရလိကံကမကိုရတော်လည်းတော့လေကြီးရဲ့မင်းကပေးတကအပြည့်မလေးတယောက်တည်းပါဩတမ်းတော့မှပြည့်နေတာမေရဟုတ်တယ်ညီမလေးရေအကိုတို့မိသားစုတွေမှာနေဘာမှမပူတဲ့ဩအချိန်တန်လဲသူကပူရင်ပူမှာပေါ့မင်းကလေနောက်မှပူလေအခုမပူလေဩအင်းပူလေပူလို့ရမယ်ဘာချက်ကနောက်မှပူမှာတို့လေပူလို့ဘာဩအကနေသမကူရာဒီမှာညီမလေးဟိုအကိုကြီးတို့မိသားစုမှာနေအကုန်လုံးကသူ့ခံယူချက်နဲ့သူရှင်းတယ်နေရလားဟုတ်တယ်ဒီမှာအကိုကြီးဆိုကြည့်စောကအီးဒီမှာဆိုရင်ကျွန်ကျင်စင်အကိုကြီးအကိုလို့ပြောကြတော့မယ်နော်ဟုတ်လေအကလေးဟမ်မူလားဟာမကြီးအကိုလက်ကိုကြည့်ခဏလေးတွေနဲ့ဟာလို့စော့ကစားတာခဏလေးနဲ့စော့ကစားနေမှာဖီးခဏနဲ့စော့ကစားနေမြင်မှာပေါ့ကွာဩတစ်နှစ်သုံးလေးခဏကိုပြောတော့ပါဘူးကြီးအေးအေးဟိုလေအဲအဲ့ဒါဘာရှော့ပြောဘာဟိုရွာလေအဲ့ဒီကိုလက်ကလေခဲသမားအလောင်းကသမားနော်သူကသူလူထင်ကြည့်အောင်နဘတ်တွေနဲ့ကစားတာတွေပါရှော့ပြောအကိုလက်ကလေဗျာဒီမလေးကိုအဲ့လိုမျိုးနေတော့မစီးအောင်ပါနဲ့ဟဲ့ဟိုးလေကွာမင်းရတယ်ငါ့ကိုညီမလေးရှိမှရှိတာကိုပွားပေးမလို့ပြောတာပွားရင်မှန်ရှော့ဝယ်ပေးလိုက်ဗျာခင်ဗျာအဆူမင်းညက်ကြည့်ရမှာပေါ့ကွာအဲ့ကြည့်ဟာခါလေးပြောတာကိုမင်းကဘာပြောလဲသူကဘာပြောတာတော်တော်ပါလို့ဗျာတော်တော်ပါလို့တော်တော်ပါလို့ဗျာငါလည်းအခုမှမိသားစုလေးစောက်တာ။ဟာ။သူစိတ်နေတာ။ဟာရေးမင်းနေမင်းနေမင်းနေ။အကူတို့ကလေညီမလေးကိုစိတ်ဆင်းရအောင်ဘယ်တော့မှမလုပ်ဘူး။မလုပ်ဘူး။နော်။ဒါပေမဲ့ဒီညကြလို့ရှိရင်ညီလေးနဲ့ညီမလေးလွတ်လွတ်လပ်လပ်အေးလို့ရအောင်အကူလက်ကိုခဲဖို့ပေး။မပေးရင်ညီလေးနဲ့ညီမလေးတို့အိတ်နေတာကိုကိုရဲ။ဘာမှမရင်းလိုက်လား။ကိုညီရခဲဖို့တောင်းတာငါလွတ်လွတ်လပ်လပ်ပေးသွားမယ်။အကူကဘာတိ။ဟာလေ။ထုံးစံမင်းခဲဖို့တောင်းတာထုံးစံလေ။သူတို့ခေမုံပေးတော့သူတို့လည်းမြောက်ကြည့်ကျွန်တော်ထူမှာဟာအခုခဲနေထူမှာဗျာကျွန်တော်ခဲနေထူမှာဘူးရမင်းလည်းကွာမြင်တဲ့နေကြကိုမလုပ်ပါနဲ့ကျွန်တော်ကျွန်တော်မလုပ်မခဲနေထူမှာပြောတော့ဘူးဒီကတော့မင်းဟုတ်တော့တယ်ညီလေးဒါထုံးတယ်မင်းတော့မင်းခဲဖို့တော့မင်းဒါမင်္ဂလာဆုံးသွားပေးရတယ်ဟဲ့အဲဒါနဲ့တစ်ခုလောက်ရှိရင်ညီလေးမင်္ဂလာဦးညာ
เอ้ยนายนี่เลยนะเนี่ยเนี่ยลาอุญญามาเปาะซ้องลูกโหกูอ่ะนี่เลยไม่ไอ้เข็มมาลาพี่แล้ววะนี่กั่นซ้อตู่มองชินซัดลูกลาเข้มอ่ะนะอ๋อนี่ไม่เอาอีเนาะยังใจดอกเลยกูไม่ใจดอกกูไม่ใจดอกกูมาซ้องดีจ้ะอ่ะเออไงเนาะเอ้ยเอาใจดาเลยกูจี้อ่ะไม่ใจดอกบ่อ๋อครับผมนี่แล้วนี่แล้วซ้องไม่ดีจริงหรอครับเนี่ยนี่แล้ว เออนี่รู้ญาติรู้ดิญาไอ้หมอมาไอ้ไหนไอ้ทุกข์อ่ะไอ้จุรุอ่ะโหตะเมียมาตั้วอีมั้ยเออพี่รอขะเหมียวเลยจุกอ่ะเฮียวไปมั้ยไอ้พี่นางเอาญาติกูอีว่าญาติรอจุรุตะเนี่ยเอาไอ้ตะเมียเอามาบ่คุณน่ะแกซ้อสู่มองชินสู่แล้วญาติกูตะเนี่ยเอาเข้าไปมั้ยเออก็ลงมาไอ้ซุก็ไปก็ไปก็ไปอ่ะซุตั้วเนี่ยญาติตั้วเนี่ยซ้อมดีอ่ะบ่ดิ ก็ไม่รู้ดิอ่ะตัวไม่รู้อะไรตัวไม่รู้อะไรทำไมไม่เช็ดเลยจ้าตัวสองเดียวเกิดดอกมาบุ๋มยังไงกูบอกเลยจีบีอ่ะเส้นยังไงนะเขามันยิบเอาอยู่อะไรอ่ะลูกพี่เอาลูกสาวผมไม่ดีสู้อ่ะกูเอาแล้วมั้งปะตะการจะเนาะตัวอ่ะจะสู้ด้วยสองกันไหนไงวะนี่เลยตัวสามมากองมันดีเนี่ยนะสาสู้หรอมาเรื่องอะไรจังสมจันไหนตรงเนาะมาเส้นกองมาบุ๋ม เกี่ยวว่าเส้นกางใหญ่ตื่นเนี่ยเนาะงานี้เสียตะคู่ละคนทําเนี่ยหรอวะอ้าวเนี่ยงาจ้องซ้ําไม่จ่ายไหนเนาะเว้ยแม่ยัวเนี่ยคลีรู้ว่าซ่าซะเนี่ยเนี่ยอ่านี่เสียคนทําทําเนี่ยหาคนทําได้เสียงรู้ว่ากูอ่ะคุณอยู่บ่เลยก้าวเนี่ยตะมีก้าวเนี่ยอะยิงนี่กูเนี่ยเลยดีไอ้มาสุญญ์ปั่วล้อยัดอตันโหเว้ยจ้าเนี่ยอ่ะกูซ่าซะไปตันจ้ามาสอปูก้าวน่ะบ่ตะมีเอ้ย 三八三，三八三，产业一业，产业一业，一切过紧，一切过紧，一切过紧，金刚走，金刚走，老早到上，老早到上，九度庙，九度庙，西瓜变米的，西瓜变米的，没老么改，没老么改，海水泥缸，海水泥缸，你要交钱，你要交钱，金银片上，金银片上，九度庙，九度庙。 西瓜店米的，西瓜店米的，路段路道，路段路道，路不让户，路不让户，我搞没牌，我搞没牌，路都变呢，路都变呢，方言选段，方言选段，九度庙，九度庙，西瓜店米的，西瓜店米的，嘿，大路怎么有？家妈，这个家里长得像什么样？大路怎么有？哎，不忘嘛。 ลูโรลี่พิชเชนลาลูโซลี่พิชเชนลูโรลี่พิชเชนลาเนี่ยอะไรสูรุษเองดีๆอ่ะใจนี่เลยอะกูรู้ไม่ได้เลยแม่โอเคจะมาเชียร์แม่ท่านยี่ดีต้าจ้ามาพูดว่าปีนี้จ้าอะเราไม่เลิกเชียร์นะไปดูงี้โม่ร้าอะลูกอยู่ในกองมาสูรุษเจ็บเลยอะเราอะลูกสีบ้าเจ็บปีสูรีอะลูโซพิชลูกบ้ามาไม่เลิกเชียร์มุสมาปีนี้ไปดีดูอะลูกเอาละลูโซละลูโซ ¡Ah, mira, mira! ¡Ah, mira!
ောက်ကြတဲ့ကျွန်တော်ပြစ်စပေါ့နော်ငါရင်စားရမှာပါနောက်ကြတဲ့ကျွန်တော်ပြစ်စပေါ့လဲနာမည်ဟဲ့ဖိုက်စိတ်ဖိုက်စိတ်ဟာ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 မာလေးမချင်တာမာလေးကခဏနေတော့ပါကဲပိုးလုတ်ကင်လာရဲ့မြေကြီးတွေကလေကျဲမှာမမြင်ရရဲ့ပိုးပေါင်းများစွာရှိနေရအဲ့လက်ကလေးစီးပြီးစားမှကျမနိုင်နေညွတ်မှာပေါ့ငါတို့တော်သားရဲ့အဲ့ဒါမလို့ပါဘူးဟာတပည့်တော်ကြောင့်နားထောင်စားမှာခဏလေးခဏလေးခဏလေးဩချီတော့ဟိုတစားကျက်စိုးဟာရတာတော့ကြာတော့အားအားColly。เน่โอ้โอ้ดิมาเล่ตีบาเรกูลิสั่งตั้วมุมล่ะดิเนี่ยสาวีกูลิสั่งตั้วเสียไม่รู้တော့อ๋อเดี๋ยวนี้แหละสั่งไม่ตั้วเนี่ยบรู้ด่าจะมาเลยนานะกะเลยกูลิด้วยเย็นอยู่ต้อไว้ค้านทาบีบีเอ๊ะดิมาอ๋อดิมาเนี่ยแหละกูเอาเนี่ยมะหลอกกูตะโล่งหลอกมากูลิอ่ะปုံมาผิดอ่ะกูลีเอ้ยสรอกาซี้หลုံดิเด้ซ้าวินไอ้เปียวหลองเป้ตอดตินนะกูลีเอ้มาลีโอเคเลยสรุษิดินี้ตะเนี่ยบาลีไปตอดได้ป่ะเนาะกูลีเนาะไปๆๆกูน้องนี่จ๋าเนาะน้องนี่เลยตั้วจ๋าไม่รู้ณีไทณีไทญาญอยู่ตั้วไปค้ายมั้ยพี่รุษิเลยอมีเลยมาหลุไปมั้ยกูนี่ไอ้มาไปตาใส่โลงตั้วจ๋าไม่รู้เนาะเนาะครับๆมีไม่ดีหรอกอ่ะสรุษิไอ้หนูมาไปตัดหรอใช่ๆๆเดี๋ยวจะกูลีเนี่ยคิดดูเว้ยกัวกัวกัวเนี่ยตะนี่ลุกได้อ่ะลุกได้ขาฉิเตยรอบเลยอ๋อจ๊ะจ๋าจ๊ะโอ้โหงูไก่สิงนี้มาสั่นตองลุกไปได้อ่ะรู้สิโมโจขึ้นมาจ๋านะเว้ยรอบกว่าเพิ่มไม่ได้อ่ะตลอดจ๋านี่ตะจ๋านี่งาดิเป็ดกองลงตะจ๋านี่งาดิเป็ดกองลงกูละตะล้างจ๋าว่ะกะญ่าพะๆกูละเอ๋ยว่าให้ช่างลงเนี่ยแหละบ้าบ่ไหนเนี่ยกูละเนี่ยไงเอ๊ะไม่ต้องไม่จริงมันน่ะผิดเนี่ยแหละรู้บ่บ่ว่าเนี่ยอืมญาติมาลีจ้าว่ะแหละกูละแหละอืมอายากูเลอะไม่จริงดอกมะล่ะเอ๊ะเอ๊ะบ่ญาติมาลีอ่ะนี่ซื้อหน้าจี้ดิล่ะงาแล้วหลุนเลยเนเน่ก็ว่าต้องหญิงซ้วยขึ้นมาบ่ว่ะอะกูอ่ะตัวปะสันตองไหนไม่ไปอู้สรแล้วละเพ่กูเราไม่เอาเจ้าเนี่ยดิกองน่ะมันไม่รวยอูยี่ดอกมากูไล่เลยโหเลยไม่มีมาเนี่ยกูเนี่ยเนี่ยฉันเลยโตเฉยมีไส้ปูตัวประเสริฐนี่สุนี่ล่ะอันเนี้ยมาแล้วต้องเลยไปได้ล่ะบ่ฮะเล่อะไรโหล่ะน่ะไปสิงหาเนี่ยประสันเนี่ยกูเลิกกูปีอ่ะกูละบางวันซ้อมไม่รู้ขึ้นไหลเนี่ยเนาะกูละเนาะน้องกระซ่าหลุดเลยสรอกช้องหนอนในไหนล่ะนักคู่เว้ยสิกูช้องท้วยเลยกูเยประสันนี่ปาท้วยล่ะพี่กูอ่ะไหนล่ะเองเลยตะช้าหลุดเลยช้วยแน่สายกูสิปาล่ะเออเบฮ้ามาไม่กล้าไม่ไงบาเลยกูละเนาะแล้วก็ตะพี่ตอดชิงเลยสิญาติเสียตาญาติไอ้อลวยฉิกกุบสุไปแล้วกูไปนะเดี๋ยวนะญาติเดี๋ยวดูอ่ะเอ้ยบาอะล่ะสรกูนี่จะซะเปาะแค่ไม่ได้หรอกตะพี่ไปตัดตัดนะงานนี้นี่นะงานนี้มานี่เสียชั้นน่ะเอาทํามาบ่ว่ะทําหน่อยเนาะตะพี่ตัดตัดไปอะละพี่ตัดตัดไปอะละพี่ตัดตัดไปพี่เป็นมั้ยสิอะไม่เตยอ่ะนะโหดตะแกกุ้ยเฮ้ยไปไปดอดาถั่วเนี่ยหรอกุ้ยเนี่ยทําหน้าผิดๆบ่บาพี่อ่ะมาหรอกโหกองเซ็งนี่บ่งาติญญาโอ้ไปอยู่อ่ะพยายามไปตั้วจินโหลบาโหลอะแต่นายပြောတာอ่ะปะสันไม่ไปอูชาวเนี่ยดิงาอัจฉิผิดตู้เสียเล่วยขันตรงเนี่ยงาตลอดเช็ดโบเลยก้าวน่ะดอซะถั่วตาละมิวกุยอ่ะเลยตะเกยยียาเลยอ้ายยาเลยกุยอ่ะญีอ่ะเลยกุยโหไอ้หล่นเนี่ยตีหลุนนี่ซะตั้วดาบาซะหุดดิญีมาดิโหดิมาปะสันไปตั้วเลยตู้กูป่วยตั้วจีมาเนี่ยไปไล่บาเด้เอ๊ะตะเกยตะเกยโหย่อถ้าอกุ
ฮะไส้ดอกไส้ดอกฮะไส้จิ๋นเอาไปวะล่ะฮะไอ้กองว่าโดนเอาละกองอกูไส้ซูได้มาดิอะแต่เสร็จอ่ะดิล่ะกูจะไปกองไส้จิ๋นอ่ะโดนไปโหไปวะพยายามมาอะพี่ก็ต้มอยู่แก้ไม่ได้เว้ยกุ้ยๆเอ๊ะกูมาไล่มั้ยเนาะเสมัวเมนน่ะเนี่ยอะใหญ่เนาะเอามากะไม่ได้เนาะกูอ่ะญาติเลยอ่ะงาไอ้เหล่าอยู่บ่รอลูกนี่ไม่รู้ดอกบ่กูอ่ะป่วยจิ๋นตะตะป่ะเฮ้ลิงมาเลยกุ้ยต้องหาซุต้อง เลยไม่มาฮะตะนี่กูแช่ไปว่าชัวร์พอนี่เป็นมั้ยล่ะมันเป็นมั้ยมาเฮ้ถ้าไอ้ชิมมานี่ลงมาไม่หลุดไปหรอกเอาล่ะบ่ว่าแต่แม้ไอ้ว่าตะนี่กูแล้วคลีรู้สาเตียนอ่ะดิแล้วพี่ว่ากูต้องเอาเลยซีอุ้ยซินอ่ะดิบ่ล่ะไอ้จ๊ะจ๊ะสกายเทพยอมนี่พี่หลุดเลยสรุปว่าหนูนี่เลยอ่ะตะกองจ๊ะกว่าเนี่ยจีพิงเนี่ยอ่ะสรุปอกูหลุดมีตาสุดิโกดิไอ้ไต่ไต่วงอะยันนี่จริงๆอ่ะกูงานนี่จะได้ป่ะมีกู
တင်းခံမယ်လို့ငါဆုံးဖြတ်ထားပြီးသားကျေးဇူးတင်ပါတယ်ကျမလေးတကယ်ကိုကျေးဇူးတင်ပါတယ်မင်းကျမလေးအကျိုးစားမှုပဲဟုတ်ကဲ့ဦးလို့ဘယ်ဦးရရောက်နေပါမလေးတို့စကားစာပြောရရင်ဆရာနောက်ရက်ဖြစ်တော့မှဖြစ်လို့ကျွန်တော်ဝင်လာတာဟုတ်တယ်ကျမလေးအကိုလက်တော့ညီမလေးရဲ့စေတနာကိုအတိတ်ကမပြူဘဲနဲ့ကိုမနေနိုင်ဘူးအခုဆိုရင်အကူအားလုံးကအတိတ်တရားတွေတဖာဖွင့်သွားပြီညီမလေးရဲ့ညီမလေးရဲ့စေတနာကိုတန်ဖိုးထားပြီးပြပြပဲဘယ်လိုမှမလုပ်ကုန်စီလုပ်ဘူးအရင်တော့အကျေစိုးတွေစွန့်ပြစ်တော့တယ်အဲ့လိုနဲ့ချက်ပြီးတော့စွန့်ပြစ်တာတည်းဘာတလိုက်တာတကယ်ပြောနော်ဟုတ်ကဲ့ပါဟောတကယ်ပြောတာပြောတော့နောက်တယ်ကျေလက်ကမနက်ကကြွေးရတယ်။ဒီမျိုးကကြီးတော့တော့ချုပ်ဆုံးနေပြီ။ဒါတော့သမီးတို့ပြောတယ်။မင်းကအစပေါင်းပြန်ပါလားပုံမျိုးပြောတာ။ဩတားရဲ့။ဒီချိန်မင်းဖိတာရှိတယ်။တော့မဝမ်းသာနိုင်ဘူးကြီး။ဘုရင်။ပတိရဲ့အမေကပြောအောင်။ခရီးရအမေသားတွေကိုလေးများပြိုက်ဖြစ်အောင်။မင်းရဲ့ဆုံးမပေးတဲ့အတွက်မင်းကသမီးတို့ကိုကျေးဇူးတင်ပါတယ်ရှင်။聖儀。聖儀。哦。哥貴。別來不累了。哦,別來嘛累了嘛。沒事我剛剛沒事。哦,我把給他去。弟弟我拿了養了要了,我一天嘛我也選了你過。哎呀,以前弄哇沒帶帶又我倒開了,弟弟卡沒有,也變帶不拉過來。接著就嘛了過。再來嘛,也不倒的。嗯?聖儀。哎你這個我沒沒咋說的,阿信哦。聖儀過,沒別弄領不了,欸?哦,沒對吧的。တားလို့ပါဗျာတားလို့ပါတရားနှခါပဲခေါ်မှာမိမမင်းကြိုက်တယ်လို့ခေါ်နော်ကြိုက်တယ်လို့ခေါ်အေးအရင်ကစိုးခဲ့မိုက်ခဲ့တာတွေကဒီနေ့ချိန်ထိဟတ်နေအောင်မယ်ဆိုတာဘာနာလဲပါအခုလည်းမင်းငါ့ကိုတိုက်မဲ့အရဖို့ကိုမင်းအိမ်အတွက်လိုအပ်တာဟုတ်ပါဟုတ်ပါအာဟုတ်ကဲ့ပါဗျာဟုတ်ကဲ့ပါအဲတားလို့ပါမစိမ့်ရအဲဒီမှာငါခွေးတို့ကတော့အဲ့လောက်ထိတော့မလိမ္မာနိုင်ဘူးနော်ဟဲ့တားနော်ရအာ、ဘာကြီး?အာ、ငါရော!ဘယ်ရနေတာလဲကွာ?အော်ဒီနေ့ဝိုင်းကြီးရှိတယ်ကြာ။ကစားနဲ့ကြော်လေးကဇာဆွဲလို့ရှိတယ်။ခဲ့ပေါ့ပေါ့ကြီး။အဲ့ဒီပေါ့ပေါ့ကြီးကိုလည်းမလို့ချင်တော့ပါဘူးကွာ။ဒီမှာငါရော။ငါဖဲသမားဘွားကိုအပီးပိုင်ဆွလို့လိုက်ပြီ။ဘွားပေါ့။ဘာကြီး?ကျွန်တော်လူတော့မမားပါဘူး။မင်းမမားပါဘူးငါရော။ငါသာအမားတွေအားလုံးကိုပြင်လိုက်။ဟုတ်ပြီလား?နော်။သူတို့အောင်းအောင်းစရာပဲကွာ။ဒီเจ้าသားရွာထဲကလူတွေလိုက်ပြောလို့ရှိကျွန်တော်ယူရလို့တော့ပြောခံမှာနဲ့ယူရဲ့အမှန်တရားကိုပြောလို့ယူတယ်လို့ထင်မယ်ဆိုတော့ခြေမစင်ဖို့ကွာယူရလို့တော့ပြောမခံတော့ဘူးဗျာဒီเจ้าဘယ်သူမှမပြောတော့ကဲသဘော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 ဘာမင်းမပြောချင်လည်းမပြောနဲ့ပြောချင်လည်းပြောဟုတ်ဗျာအဲ့ဒါကျွန်တော်သွားမယ်အေးဟုတ်ပြီသွားသွားသွားချင်းချင်းလည်းဆက်ကောင်းပါပြီဗျာနောက်ကျွန်တော်ဝင်လာခဲ့ဟုတ်ပြီအေးအေးသွားသွားဟာငါဖာလာကွာထိုင်ကျန်တာโอเคမင်းလိုက်ဒီနေ့ရလို့ဒီတကယ်ပွဲကြီးပွဲကောင်းပဲညာဘုမပြိတ္တတွေကဟောရမင်းလိုက်လို့မျောနေနေကြပြီဗျတော်ပါပြီငါဖာရေငါအရင်လိုဘောတော်တွေမလုံးချင်တော့ဘူးကွာမင်းလိုက်မင်းလိုက်တကယ်ပြောတာလားတကယ်ပေါ့ငါအရင်တော့ယူထားပြီးတော့ကခဲ့တဲ့အချိန်မှာငါ့ကိုအားပေးခဲ့ကြတဲ့ကလေးပြိတ္တတွေမဟုတ်ဘူးလို့ချင်နေတယ်ထင်ပါတယ်ကြည့်ရောမင်းပေးလိုက်ပါဟာ
တကယ်ကိုအောင်းစရာပဲဗျာနော်မင်းသားကြီးအခုလိုမျိုးရုပ်ရည်ကြီးပြောင်းလဲသွားလိမ့်မယ်လို့ကျွန်တော်တို့လုံးဝမထင်တာဟုတ်ဗျာတကယ်တော့ငါပြောင်းလဲသင့်နေတာကြာပြီကွာအခုမှလိမ္မာရေးချရှိတယ်မြန်မာလေးအိမ်ရောက်လာပြီငါတို့ပြုတ်နေပြီလို့ငါတို့ပြောင်းလဲတယ်တကယ်တော့လူဆိုတာကိုကဂုံတိတ်ခါရှိရှိနေမှာသူများကြီးလေးစားမှာတိတ်ဟုတ်တော့ဗျာတိတ်ဟုတ်တော့ဗောဒီကကျွန်တော်အကိုတွေအခုလိုမျိုးကိုယ်စိတ်ကိုတော်မနေနိုင်ထိမ့်ချုံနိုင်တော့ဘူးပဲကျွန်တော်ကဝမ်းတာနေတာဗျာဟုတ်တယ်မြမလည်းအရန်ဝမ်းတာတယ်မြမရဲ့အကိုတွေကလေဘဝဆောင်မွေးကိုဂုံနဲ့ကိုအောင်လာအဲ့တော့မြမလေးကဒီနေ့ဟင်းကောင်းကောင်းချက်ကျွေးမယ်ငုံပြည့်ရဲ့အနေနဲ့ဘာဟင်းချက်ကျွေးအောင်လို့ပြောမလိုပါဘူးငါမြမရဲ့မြမလေးရဲ့စေတနာမေတ္တာရင်းနဲ့တယ်ကိုလိုအားလုံးပြည့်စုံကြပါဘူးဟုတ်တယ်ဟုတ်တယ်ဟုတ်တယ်ကိုလိုချင်တာတက်ရှိကိုကြည့်ရလိုက်တာမင်းတို့ပြေရှိတော့မင်းတို့ကတအားကိုစိုးတွက်နေတဲ့ခြေကြီးဆိုတော့အမေနဲ့ပေါ်သက်ရှိရကြိတ်ကြိတ်ပြီးတော့ငုံခဲ့ရတာအမေရဲ့နောက်ဆုံးလို့ရှိရင်ဟိုတားတို့အမေကြီးလို့လည်းအမေကိုမခေါ်ခံပြရဘူးပြီးတော့တားတို့အားလုံးကြောက်နေပြီးပြန်တော့မကြောက်ဘူးနော်တားရဲ့အမေကူကြတယ်မြေကြီးဝမ်းတာလုံးတော့ကြာတယ်မြေကြီးပါဘာလို့လဲမေးစရာရှိလို့အေးဟုတ်မေးလေခင်ဗျဟိုညီရဟိုတားဆိုးလျောက်အယောအဝင်ထွက်ရှိနေမှနာအဲ့သူတို့တင်ရောမေးတင်လို့ဟုတ်ဒီကောင်လျောက်လိမ္မာသွားပြီဆိုဟုတ်တယ်ဟဲ့ငါဖြစ်ကြကြချင်းရုံတော့မရုံပါဘူးအေးမင်းရောမရှိနဲ့တော်လေးကြည်သူတို့ညီကိုလျောက်ကလေလိမ္မာပြီးတော့အခုဆိုသူ့မေးရောလောက်ကန်ရှာဖွေကျူးမေးနေတာအခုဆိုလို့ရှင်ဒုံဘိုးဆောင်ရပြီရွှေရည်ပါရောင်ဆင်ထားတာအဲ့ဒါကမုံနေတာလေးချောက်ဟဲ့အောစရာပါအေးဒီအပီတီလျောက်ကိုလိမ္မာအောင်ဆုံးမနိုင်လေဆိုတော့ကျားစုကိုနှစ်ပါးချိုးထိုးနေတာပဲအေးသူရှာပညာအောင်ရွာမလို့ဖြစ်နေပြီရွတ်တဲ့ရွတ်တဲ့အဲ့အမှားလေးဒေါ်လေးချင်းယောက်ျားရလို့ရှိရင်အဲ့ဒီပညာလေးပြန်တော့ချအောင်ပါဘာမဟုတ်လားတော့စမ်းပါရေဒီမှာယောက်ျားတွေကိုခခရရမလုပ်ချင်လို့အပြုတ်ကြီးလုပ်နေတာဟဲ့ဟုတ်လို့ပါဟုတ်ကွေးရောင်းလိုက်ပါဟာပြေးပါဗျကွေးရောင်းလိုက်ထောင်းလို့လိုက်ပါဟာကွေးရောင်းထောင်းဘလို့လို့လွတ်လာနေဗျလွတ်ရင်းချမ်းသာကုန်တဲ့ဆိုရတော့ဗျာဟောအောင်နိုင်ရလွတ်ရင်းချမ်းသာကုန်တော့ဖြစ်ဖြစ်ထောင်းခါလို့ဖြစ်ထောင်းဖောက်လို့ဖြစ်မင်းခုလို့လို့တွေ့ရောဝမ်းသာတယ်ကွနော်နော်ဟုတ်တယ်ကွာကွေးရောင်းဝမ်းသာတယ်ကွာငါတော့ဝမ်းမသာဘူးကွာဟာဘာဖြစ်လို့လဲမုံစလာနဲ့ငယ်ကြီးတို့ရဲ့မင်္ဂလာသတင်းကိုဇော်ရိတ်ကနွားချောင်းသားတွေပြောလို့ငါကြားလိုက်ရပြီကြီးကွာမရှိနေကိုစောက်ကလိုက်တယ်လို့ငါခံစားရတယ်ကွာဟုတ်တယ်ကိုရောင်းကျွန်တော်လည်းစိတ်မကောင်းပါကိုကြီးအောင်နိုင်နဲ့ကျွန်တော်လည်းဖိခဲ့တဲ့ကိစ္စနဲ့ပတ်သက်ပြီးတော့ကျွန်တော်လည်းရွာထဲမှာခံဝင်ထိုးပြီးတော့လူမိုက်ဆင်းသွေးခံထားရတာဟုတ်တယ်ဗျကန်းကုန်မိုက်တဲ့လူမိုက်ကြီးလေးယောက်ကလည်းကြားဆွေးပွားတယ်တွန်းငယ်တွေဖြစ်ကုန်တယ်ရွာလုံးကသူတို့လူလိမ္မာဆင်းသွင်းလိုက်ကြပြီဟုတ်တယ်ဗျဒီအောင်နေညီကို၄ထောင်ကရွာထဲမှာတာရေးနာရေးကိစ္စဆိုသူတို့ချီသူတို့လက်တွေပဲအဲ့ဒါဆိုလည်းသူတို့ချီသူတို့လက်တွေကိုရိုက်ချိုးပြီးတော့ခွေးစာကျွေးလိုက်တာပေါ့ကွာအဲ့ဒါမှငါရှင်ထဲမှာတောက်လောင်နေတဲ့မိရောက်တွေကအကုန်လုံးငြင်းသွားမှာကွာကောင်းတယ်ကိုရောင်းကောင်းတယ်အခုကျွန်တော်တို့လည်းလူဆုံနေပြီဗျာရှက်ရစားလေးပြက်တရာလေးရွေးပြီးတော့စီစဉ်လိုက်ကြတာကောင်းတယ်ကဲအခုပြန်ဆုံတဲ့အထိမ့်မှန်နေတယ်စိုင်သွားပြီးတော့အတော့လိုက်ကြအောင်ဟာကောင်းတယ်ဟာကောင်းတယ်အဲ့စီဒီကိုကောင်းတယ်သားတို့အမေပြောအောင်မယ်သားတို့ကဆုံသွားတယ်တစ်နှစ်ပြည့်နေကြရင်အမေအလူလေးတစ်ခုတော့လုပ်ချင်တယ်ဒါနဲ့သားတို့ကဆုံသွားတဲ့နေ့ကိုသားတို့တွေမှတ်မိကြရင်မေးလိုက်တာလေမေးသူ့အဖေတယောက်လုံးဆုံးသွားရင်လေသားတော့ဘယ်လိုမေးလို့ရမှာလဲမေးဒီဆုံးသွားရင်နေရာမှတ်မှတ်ရရဒီစင်မှာလာပြီကျော်တရက်နေအင်္ဂလိပ်လည်းပုံမှာအင်္ဂလိပ်လည်းပါဘာလို့ပြောနေဟုတ်လေဒီစင်မှာနဲ့မသိတော့ကွာလာပြီကျော်တော့လာပြီကျော်ပဲဘယ်နေမှန်းကိုမသိတော့ဘူးအော်ပြီပြီဘယ်နေလဲအဖေဆုံးတဲ့နေရာမှတ်မှတ်ရရသားယူရိတ်မှာလေဖယားဖယားရှိမှာလေဟိုကလေးတွေကိုမဘိုးပေးပြီးတော့ကနေတဲ့နေအဲညီလေးလာခေါ်တဲ့နေအိုင်းနေအိုင်းနေဘယ်လေတော့အဲကားနိုင်နေလေဟာကိုရတယ်မအမေကိုကောင်းမှုပြောစမ်းပါအမေတာမမေဒီတာအဲ့ဒီနေ့ကလေဟိုပတ်စံနေကိုလေရက်နှစ်ဖက်မှာလေကတော့လုပ်ပြီးကိုပြီးတော့ကိုရေးကြော်ရယ်ကိုမျိုးရှင်ကိုကိုကွယ်ပြီးတော့ဖဲရိုက်တဲ့နေ့အဲ့အဲ့နေ့လေအဲ့နေ့ကဘယ်နေ့လဲအဲအကိုကြီးကားနေနေလေအဲ့အဲ့နေ့ဘယ်နေ့ဖဲရိုက်တဲ့နေ့လေအဲအကိုကြီးကားနေဟောသိရသိရအဲ့နေ့ကိုတားသိရဟောဟိုအငယ်ကောင်လေးဆယ်ဆောင်အောင်နေနေလေအဲညီလေးဆယ်အောင်လားဘယ်နေ့လဲဟိုသူဆယ်အောင်နေနေပဲလေကျွန်တော်သိပါတယ်ကွာဒီဆုံးနေမျိုးသားရှင်နဲ့မှဘယ်လိုမျိုးရမှာလဲခင်ဗျ။ဟောရာကျွန်တော်မိမမမေ့တယ်ပေါ့။အော်မိမရေးတဲ့ကြော်ညာဝင်းနေတယ်။ဟုတ်ပါကွာငါအမြင်ကိုကတ်တယ်။အမေ
ตาหรอดิแต่แม่ไม่รู้ซะเนี่ยบ่แม่เอ้ยกูอภิซุ้งแน่นี่รอไม่มีบ่าเลยแม่หูอะดิเราจ้องเสียรอชิมาเราวนมีชอกแค่ดิอภิเอ้ยตะนิดเพียงเนี่ยจะรู้ชิงลูกเราโดมิตาสุอลูเล็กตะคูละลูกชิงรู้สุอมุงยาก้าวน่ะบ่เด้ฮะดิคันละกูยาตอซ้อแหงอ๋อหุบบ่าเอยอกูยี้ตะเก้บะยะอภิตาแน่บี่ย่องนี่อกูยี้โหอิงขอมาหาไล่ตอไงไล่ตอบะยะเอาตัดเด้มาละเอาเล่นมาเนาะบ่บ่าวกูยาอกุ้ยกุ้ยอเมโอ้ไอ้นี่อลูนี่จ้ะรู้สิเลยกูต้ารู้ดิตะยัวลงโหยีเอ้ตัวออกโหชวยเอ้ตันไม่เข้าล่ะเพอ๋อตอจาชวยเอ้ไม่เอ้เว้เนี่ยชวยเอ้จัดนี่บ้างแม้กว่าเมย์อ่ะซินซะได้อ้ายแท้แม้กองงาตี้ดิหอดๆๆโหอเมโอ้ดิโลไอ้นี่จ้ะรู้สิจ้วยเนี่ยมวยเนี่ยซออะเต็งนี่เนี่ยจ้วยอ่ะไอ้တော့โหอกุ้ยตาตาลีเนี่ยกูตัวออกโหมုံโลยบ่จ้วยไม่เข้าล่ะอ๋อตากูรู้ซะมาตากูตากูงาเลิกละมาโหดเด้มินูฮะบ้ามาแล้วน้ําไม่ละนะโหดเด้งาโหดเด้งาโหดเด้งาเอ้ยเปียวมาซอกุ้ยเปียวมาเปียวมั้ยเปียวมั้ยมาဟိုอ่ะဆိုတော့ငါငါဒီငါဘောကွာငါအကိုကြီးအဖေရာနေနေဩအဖေရာတော့ဆက်မကူရာဘာလို့ရှောက်ပြောနေလဲအေးအကိုကြီးဖေရာနေနေငါပြောမယ်ကွာညီမကျွေးတယ်ဆိုတာအလူမာလီမင်တာမင်္ဂလာကျက်တည်ရှိတော်လို့အတိတ်နဲ့နမိတ်နဲ့ကျွေးရတယ်နော်နားလဲလားအာကြာကြဆန်ရအောင်လို့အဲမုတ်ပိုင်းတော့ကျွေးမယ်ကွာဩကြာကြလို့ဆက်ပါဗျာဘယ်တော့ဘောလဲမသိဘူးကွာရှုပ်ရှက်ကိုခန့်နာမယ်နော်ဆိုလဲကွာလဲရှည်လေးပဲဆိုတော့ကဲတော်ကြပါတော့အကိုလို့ရေတော်ကြပါတော့အမေတမီးတစ်ခုစဉ်းစားမိရဲ့မေတခါမှလည်းမလိုဘူးတည်းရဲ့အလူလေးလည်းဖြစ်အောင်ပြီးတော့ထူးထူးခြားခြားလေးလည်းဖြစ်အောင်တမီးစဉ်းစားမိရဲ့မေတမီးဘာစဉ်းစားရလဲအမေဒါလေးရောက်တော့တခါမှသင်ရမရှိဘူးတည်းဦးမလားမေအဲ့တော့အရင်နေကြလို့ရှိရင်အမေဒါလေးရောက်တော့သင်ရစီပြီးတော့အလူလေးလုံးရင်မကောင်းလားလို့မေတမီးလေးကလေလိန်မာလိုက်တာဘယ်သူမှမစဉ်းစားမိရဟာတမီးလေးကစဉ်းစားတယ်ตมารีว่านักกองนักแม็ดเนี่ยอมิรุชิตมิรีโกไล่ตาฮ่าบ่ได้โดนโดนตู่เลยตู่เจอน่ะก้องเลยโอ้โหลุกแล้วแม่เมียตะพอกมาอ่ะงาอนิเนี่ยงาไอ้บางาอเมพี่งาจี้ซ้องซอเฮ้ยถูกป่ะพี่ชี้ไม่ถูกป่ะครับเสร็จชี้ไม่เลยแค่ตะบ้างเลยมาพี่เลยอยู่นี่ก็สกาอ้อเนี่ยပြောอ่ะเลยว่ะไอ้เจ้าก็งาเมียนပြောมั้ยเปียโอเคပြောป่ะโอเคโอเคโอเคบ่ပြောป่ะเอาแหมแล้วพี่เนี่ยอะไรวาซ่าเนี่ยโอเคงาပြောมั้ยပြောกูญมาลีပြောด่าโหเมลุอารมณ์ตะบ้าดูล่ะไม่ดูล่ะပြောดูเลยว่ะดูเลยตะบ้าดูเลยถูกกันดิไอ้တော့ญมาลีရဲ့สันนะโหเมลุอติปิゅล่ะอติปิゅอติปิゅเลยปิゅเลยปิゅเลยเนาะปิゅเลยเอ้ปิゅจ้ะเอ๊ะโกยอกโกยอกอะไรปิゅเลยตะกุ้ยฮะฮะเดี๋ยวเซ็งเว้ยโหนี่ว่าทีเนี่ยมาทายปิ๊อเมนตริยานี่ล่ะหาแล้วตริยามาเลยว้าเฮียเมนทีเนี่ยโหอะแยแยปิ๊อชื่นบวยยาเลยรั้นส่งตะตะโหลเปียล่ะหอบว้าถ้าสมมุติบ่รู้โอ้ลามาตะนึงเลยนี่จ้ะรู้สิโหงาอูญีโกเนี่ยยังกันชิมปุ๊ลงมรุอ่ะเมงาล่ะไปล่ะกูพี่เหรอตะชาหลุยเลยไม่ไผ่ล่ะเนาะเมงาบะซินตัดมรุโหงาอูญีโกเลี้ยงลงอ่ะโหดีวะดีตะคามาบะซินไม่ตะพูโอเคว่ะงาแล้วตะชาหลุยก็ไผ่ล่ะเนาะอ้าวๆๆๆเซ็งเยบองกว่าโหเมงานเนี่ยเลยไม่ตอดล่ะจ้ะกูจ้องส่งลงตะคั่วตะละจ้าอ่ะไม่ตอดหรอกว่ะกว่าเอ้ยเมงาได้ตาไม่ตอดเว้ยเมงาหลุงมาไม่ลาတော့หรอกล่ะโหอ้าวญีมาเลยเซ็งไม่ก้าวผิดเลยแหละกว่าฮะเมงามาเบ้ญีมาอ้าวญีญาญีเมงาม่องละตาเลยกว่าอ้าวงาญีมาเว้ยกว่าเกเกงาตะชาหลุยก็ไผ่ล่ะเฮ้ยไปทําไมเนี่ยงารู้อลูด้วยกว่ายัวเทกะมัดตกจี้อยู่ยาเก้มาเจ็ดตนป้อไม่รู้เฮ้โอ้ดันนี่บ่ไม่เอาไปทําอูเลยอ๋อจนหูเป้ยยัวเพ้งวันตั้วไม่รู้ล่ะกูมาจี้ไล่แกบ่ไล่ดอกบ่กว่าไอ้นี่ลูกเดียวงาบ่ลุกตกตะตะลงซ้นลงไล่หอบล่ะเนาะโอ้ดีตะคาไปไล่แกบ่ล่ะว้ายอ่ะตลอดจี้ดูบีหน้าถ่ายไปยုံเลยตะเกลุ่นနိုင်แกจ้ะနိုင်เนี่ยประเสริฐแท้ตะวะกูกูมาจี้ดูอลูจนกูเหมยจ้ะตบไปกว่าเนาะตุ๊ญ่าปะสันแลอะลกาไม่หลุจิงกูปะสันแลตุ๊ญ่าอะลกาไม่ไปจิงอะไรหลุดดิไม่หลุดออกมิเน่เปียวละเฉิงกูเนี่ยไม่ตั้วออกเนาะฮะมาเมย์ไล่ยောက်ไล่ล่ะเนี่ยตาเมย์ด้วยล่ะเนี่ยอดอเว้ยกว่างาเมย์อกุญีต้องไม่รู้กว่าเฮ้บาอกุญีอ่ะเปียวอืมดิโลกะนามะตะนึงเนี่ยจายงารู้ไอ้มาอลุชิยะงานชิมอยู่ดิเฮ้โหหุล่ะเอ้อ่างาเลยัวดองแม่งตั้วบี้เผ่เสียเสียเนี่ยหมูดิโลลุบบ่ล่ะเมย์กว่าดิกูตองโนเสียอ่ะดิโหเสร็จคลิกว่ะตันแจ๊สเลยง่าไปซะโอเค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 ซึกจ๋ามะน้องอ่ะซึกจ๋าบ่ะดิอ่ะเมนดาอีอัจฉ์เนาะซะเมนดาอคุยดิอกงจองติดตาบ่ะเปียฮ่ายองๆไอ้อคุยมังงาเนาะง่าอะยินโปรโตโตดิไม่ลุบดอกเอ๊ะกูอะยินเนาะตะทอกวันกันบ่ะเลยเฮากูบ่ารู้ไม่ลุบดอกดอกง่า
เนี่ยเลยกว่าไม่ผิดไหนน่ะอยู่งายูท่ามันเลยจังเนาะป่ะโหแม่งก็ทําได้มาแกมันเนาะเหรอโหใหญ่ด่าดิ2บาตัวดิอิ่งนี่ป่าได้กูคงบอกไม่กว่ากูซ้ายป่าได้อขุยตรงยูมลาแกเนี่ยกว่าบาผิดหรอเลยเปียบาผิดอ่ะมาโหกว่างาติงงานวินจีเนี่ยอิ่งยอกาออกถ่าไปเปลี่ยนกะมีนี่มาซื้อเลยอ่ะโหเสร็จจ้ะเสร็จจ้ะเสร็จจ้ะมาเนาะเสร็จๆๆโหตะคู่เดียวสิโหน้ำไม่กะหรอกสุดแล้วโหอะคู่จုံลงนี่ดิโหน้ำซ้อมนี่เนี่ยตะคู่นึกก็รอกะอย่างอ่าเป็นตอกดิตอกตัวกว่าไม่กะจนบ่ชิดป่ะเออไม่เอาไม่เอาไม่เอาคุณกะอย่างกะอย่างโหไม่กะอย่างสุดเนาะโหเต็งซิ้นในเฉยมาจนใหญ่หน้าขวยโทษแท้เลยอ่าอยู่ไอ้หลุมงาชักกวยมากว่าย่องโหไม่ลงกว่าหรอกว่าอ่าสุกะอย่างกะอย่างเน้นๆน่ะกะอย่างเน้นๆน่ะกะอย่างโหโดจิตไตได้ก่อนกว่าดุกะชิดเลยหาย่องดุกะอยู่ไม่ชิดป่ะโหดุกะอยู่กะเนเน่ไปกะมาเนาะเนเน่ไปกะมีอะไรจ๋าไม่รู้อะไรจ๋าพี่กะเสร็จแล้วกว่าเนี่ยมามากะละจ๋าเสร็จแล้วไม่เสร็จมาแล้วเอ้ยดิเม็ดน่ะเสร็จนี่โอ้ดาวซีเอ้ยอ่ะญูตูตูเอ้ยญูตูตูเอ้ยโอ้ดาวซีเอ้ยอ่ะญูตูตูเอ้ยญูตูตูเอ้ยมูสุติสุติมูสุติรอเราแม่ยามูหลอยเนาะยาคิดว่าเนี่ยถ้วยอ่ะแม่มูหลอยเนาะยาคิดว่าเนี่ยถ้วยอ่ะแม่ตุ้มมูมูตุ้มมูตุ้มมูกลัวเลยไอ้ลูกชิงเนี่ยไอ้ตัวใหม่ไม่ได้อ่ะโอ้บาเลยครับขะเหมียวเนี่ยชื่อตัวอีกกูเอาไหนมากูเอาไหนบาคิดซะเหมียวชื่อเลยครับไม่หาสวยเอาเลยสุดแล้วแหละตะนี่เตียเนี่ยทุบเสร็จแล้วอ่ะหมอเลยนี่ก้านเนี่ยเนาะหมอเลยก้านเราลูกเบซ่าดิชื่อเปล่าเราขึ้นอยู่อ่ะตั้วชินเลยสวยเนาะเม้นตั้วเลยหมอล่ะนี่ดอกงานเนี่ยอาเกลัยชิไม่ใหญ่ไหลล่ะก้านคือว่าภาษาเปล่าฮะเม้นก็บอกแล้วไม่จ้าอูฉินเลยงาฉองเลยย่อเลยตัวเม้นน้าเลยตัวใส่ไม่ก้านไล่จ้ะว้าฉันต้องมาเลยครับเตียกิสันไม่ไล่ก่อนမင်းဘက်ကအောင်နိုင်သူကြီးဆိုတော့လေမေ့လို့ရချင်ရမှာဗောဟေးငါဘက်ကတော့ဒါပဲမေ့လို့မရဘူးကွာကျွန်တော်တောင်းမှပါလေဗျာကျွန်တော်ရွှေကိစ္စလေးရှိသေးလို့ကျွန်တော်ပြတ်တယ်လို့ဖြစ်ချင်ပါလေမင်းကကိုခြေတန်းအောင်တောင်းမှန်လေဆိုရင်တော့မင်းကငါသွားခွင့်ပြုမှာဗောကဲကျွန်တော်လို့တောင်းမှန်မင်းလည်းခြေလုံးကိုဖက်ပြီးတော့ကိုအောင်နိုင်ရဲ့ကျွန်တော်ညံကြီးလေကောင်နဲ့တော့တက်တက်လို့အရှုံးပေးပါလေလို့မင်းတော့တပတ်တည်းနဲ့တောင်းပါလိုက်ကွာပုံလိုက်ရှင်မရိုင်းလိုက်တာမတောင်းပါနဲ့ရင်နေအဲ့လိုမျိုးတောင်းမှကြပါအကြောင်းမရှိဘူးထားလိုက်ပါခင်ဗျဘုရားလူရှိပြီလေသူသူတော့ကျေလို့ကိုတတ်ပါပေးပါအဲ့ညာရင်အဲ့လိုမျိုးမတောင်းမှမနဲ့ဟာကြားတယ်ကွာကြားတယ်ဇန်နာမင်းတို့တောင်းမှကွာမတောင်းမှမနဲ့ဟာသူငယ်တော့ကွာမင်းတို့ဆောက်စီခြေလေးကြည့်နေတယ်ကွာမင်းတို့ว้าวเบียร์เอาหรอวะเบียร์เอาหรอกูว่าไม่รู้อ่ะไอ้ห่าหัวแม่ดิวะน่าหัวหนูမျိုးแม่เลยอ๋อกูอยากดูอ่ะเทศชิชิเหรอตะมาอ๋อมาเมฆกูมาพี่กว่างาตั๊บเปลี่ยนเมฆกูว่าเมฆไม่ได้ไม่ได้เหรอไอ้เพลย์เราดีเลยเหรอดิถูกต้องนะไอ้มาเตชาตั๊บเปลี่ยนมั้ยฮะเสียบิ้วกันนี่จ้ะรู้สิกูไม่ไล่อ่ะฮะบ้าใส่โลโลกับเปียอ่ะแหละเอ้ห่มหลอกเลยเปียอ่ะว่าไม่รู้กูเล่นตาญองอ่ะฮะอ๋อพอพี่ก็ยอมอ่ะโหเอาเนี่ยเลยအမေကလည်းတော့ဟိုဘက်ရောက်ကျွေးသွားတော့ငါတော့ငါအကွေးလိုက်ပြီးသွား။ဟောမင်းလမ်းတောက်ချောက်လိုက်သွားညောင်းတာမင်းရတယ်။ကိုညောင်းတာဗျာဟုတ်တယ်။ဒူးလေးပါညောင်းပြီးတော့ဟုတ်တယ်ဗျာ။အမေဆင်းတာဆိုဟုတ်ပါဟုတ်တယ်။ချင်းကြီးကတည်းကရှင်လောင်းလဲညောင်းပါလေမင်းအဲညောင်းနေမင်းသူကဘယ်နဲ့လဲ။အေးချိန်ဟိုင်းမဆာတော့အာ။ဒီတော့လည်းကွာအတူရတော့မရောက်သေးဘူး။စားမပွားဘူး။အဲတာပြီးတယ်ခါသူကတော့နာတော့စားနေတယ်ဗျာ။မဟုတ်ဘူးဗျာ။ဟိုညောင်းတော်ထိတ်ကလေခြံတော်ထဲမှာဟိုညံကြီးနဲ့ပုံတတာ။ဟာဒီကနေ့တော့ခက်ပါမယ်ကွာ။ကျွန်တော်တို့ပေးတာလေဒိုလည်းအပြင်ထွက်ထွက်လေးပါတယ်ဘယ်နဲ့ဆောင်းတော့ရလာဗျာပေးပါဘူးပေးတော့ရတယ်ဗျာစကားကိုဆောင်းတော့နော်ဟုတ်ညအင်းနဲ့မောင်နဲ့တာကိုလေအောင်နိုင်တော့အုပ်စုအဝိုင်းပြီအနိုင်ချင်းနေကြဘာညင်းရတော့တက်တက်တောင်းပါနေတာပဲဗျာဒါဆိုဒိုင်းနေလို့ဟုတ်ပါပြီဟုတ်တယ်တော့လည်းရောက်နေတယ်ကိုစိတ်လေးမှာတော့မတက်တော့တာပြန်တော့လာပါဟာအဲ့မင်းကအဲ့တော့ခါဘာလောက်ခိုင်းကောင်းမလဲဆိုတော့ကျွန်မတို့မှာပါတော့ပဲတော့ရစင်တော့အဲ့လိုမနေစပါလေရှင်ရှင်မစင်တော့ဆိုကျွန်မတို့ရောအတရာတက်လိုက်ပါအတရာတက်လိုက်ပါရောဟာတက်လိုက်ရင်ဘယ်လိုလုပ်ပြီးတော့ရတာရှိတော့မှာလေခုလိုလေးပါအရတာရှိရာပြီးတော့ဆွဲနေတာပဲ
ကျွန်တော်ဒီလိုဆက်ပြီးပေါင်းမှာမဟုတ်ဘူး။နင်းဟောကစိတ်ကြိုက်ထိုးချင်တယ်။ရောင်းချောပါတော့ရှင်။ချောပါ။ဟဲ့လာ။ဟမ်။ဟမ်။ချောပါတော့ရှင်။啊！谁来的？我谁来的？这不就我来了？放开！阿拉尼诺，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 
Nino suka yang baik kena ia sah. Jauhkan tapi dia aku loh kena. Nino jangan Nino alam jangan. Tapi, tapi. Kau mana tapi? Jangan suka yang baik kena ini meja. Kulunya malih piara. Tapi. Malih yang tuh tetap TV. Aku yurut. Tetap lo lima bawa meh. Kemari, kedipi balik kemari, kedipi balik.